ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ ܡܢ ܕܦܐ ܕܗܓܝܢܐ ܐܬܘܪܝܐ. ܘܡܢܕܪܫ ܒܚܘܪܙܐ ܕܝܢ ܒܐܬܝܐ ܝܘܚ ܓܘ ܒܬܘ̈ܬܘܟܘܢ ܘܗܡܘܢܐ ܝܘܚ ܩܒܘܠܝܬܘܢ ܒܘܣܡܐ ܡܢ ܕܐܢܝ ܒܪܢܡ̈ܐ ܕܐܚܢܢ ܗܕܘܪܐ ܘܡܨܠܘܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ. ܘܓܘ ܐܝܬܠܢ ܬܦܩܬܐ ܕܝܠܢܝܬܐ ܥܡ ܐܘܡܢܐ ܐܬܘܪܝܐ ܡܝܩܪܐ ܫܝܐ ܟܝܐ ܡܢ ܡܕܝܢܬܐ ܕܣܝܕܢܝ ܒܐܬܪܐ ܕܐܘܣܬܪܠܝܐ. ܐܕܝܐ ܐܙܠܚ ܥܠ ܣܝܕܢܝ ܘܡܢ ܓܒܐ ܕܓܢܝ ܘܡܢ ܓܒܐ ܕܝܘܟܘܢ ܦܪ̈ܓܢܐ ܡܘܚܒ̈ܐ، ܕܪܝܢ ܫܠܡܐ ܥܠ ܐܪܚܢܝ ܡܘܚܒܐ ܘܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ. ܡܝܩܪܐ ܫܝܐ، ܫܠܡܐ ܥܠܘܟܘܢ، ܩܒܘܠܘܟܘܢ ܝܘܢ ܒܫܝܢܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܒܫܝܢܐ ܚܬܝ ܓܢܟ، ܒܫܝܢܐ ܓܢܟ، ܗܢܐ ܚܘܪܙܐ ܕܝܟܝ ܐܝܬܠܝ ܐܝܩܪܐ ܘܫܘܗܪܐ ܒܝܗ. ܐܬ ܒܣܝܡܐ ܪܒܐ. ܒܣܝܡܐ ܪܒܐ. ܟܠܗ ܫܡܥܢ̈ܐ ܕܝܢܐ ܒܫܡܥܐ ܠܕܐܘܐ ܚܘܪܙܐ، ܟܠܗ ܕܘܢܝܐ ܐܬܘܪܝܐ. ܫܠܡܝ ܘܚܘܒܝ ܩܐܠܝܗܝ. ܒܣܝܡܐ ܪܒܐ، ܒܣܝܡܐ. ܡܝܩܪܐ ܫܝܐ، ܡܢ ܩܕܡ ܕܐܙܠܚ ܠܩܕܡܐ، ܕܐܟܝ ܕܦܝܫܬܐ ܝܠܗ ܥܕܬ ܓܘ ܚܘܪܙܐ ܕܝܢ، ܐܚܢܢ ܒܛܠܒܐ ܝܘܚ ܡܢ ܟܠܗ ܐܪܚܢ ܝܗܒܝ ܚܕܐ ܡܘܕܥܢܘܬܐ ܩܕܡܝܬܐ ܒܘܬ ܓܢܗ. ܘܐܕܝܐ ܛܠܒܢ ܡܢܘܟܘܢ ܚܕܐ ܡܘܕܥܢܘܬܐ، ܐܗܐ ܡܝܩܪܐ ܫܝܐ ܡܢܝ ܝܠܗ، ܡܐܝܟܐ ܝܠܗ ܘܫܪܟܐ. ܦܩܕܘܢ. ܒܫܝܢܐ ܚܬܢ ܓܢܐ. ܚܝܘܬܝ ܡܐ ܐܡܪܢܟܝ، ܫܘܪܝܢ ܐܢܐ ܡܢ ܥܝܪܩ ܝܘܢ، ܒܪܝܢ ܓܘ ܟܪܟܘܟ ܫܢܬܐ ܕ1953، ܘܫܢܬܐ ܕ68 ܐܬܝܚ ܠܒܓܕܕ، ܘܫܢܬܐ ܕ70 ܥܒܝܪܐ ܝܘܢ college، معهد فنون الجميلة ܐܡܪܝ ܠܗ، ܝܥܢܝ art ܕܐܘܡܢ̈ܐ. ܩܐ ܚܡܫܐ ܫܢ̈ܐ ܩܪܝܢܝ ܗܘܐ، ܩܪܝܬܝ ܝܗܘܐ ܒܘܬ ܣܪܛܐ ܥܪܒܝܐ ܘdecoration. ܦܠܛ ܗܘܐ ܠܝ ܩܕܡܝܐ ܥܠܝܗܝ ܟܠܗ. ܓܘ ܦܪܩܬܐ ܕܫܢܬܐ ܕ75 ܕܦܪܩ ܠܝ، ܩܕ ܒܥܝ ܗܘܐ ܕܝ ܪܒܝ ܒܥܕܢܐ ܗܪ ܬܡܐ، ܐܡܝܪܗ ܩܐܠܝ ܕܠܐ ܝܢ ܗܘܐ ܡܢ ܚܘܟܡܐ، ܗܓܬܐ ܪܒܐ ܐܝܬ ܗܘܐ ܥܠܝ، ܐܡܝܪܗ ܙܥܘܪܐ ܝܘܬ، ܚܘܫ ܩܪܝ ܘܦܪܩ. ܐܢܐ ܒܥܕܢܐ ܡܘܬ ܠܝ، ܐܝܬ ܗܘܐ ܬܪܝ ܚܝܠ̈ܐ، ܓܪܓ ܐܙܠܢ ܗܘܐ ܥܣܟܪ ܠܐ ܦܝܫܢ ܗܘܐ ܪܒܝ. ܦܝܫ ܗܘܐ ܠܝ ܪܒܝ ܩܐ ܬܠܬܐ ܝܪ̈ܚܐ، ܦܘܠܛ ܗܘܐ ܠܝ passport، ܐܡܝܪܝ ܕܘܢ ܚܫܐ holiday ܩܐ ܐܝܛܠܝܐ. ܐܝܐ ܦܪܩܬܐ ܕ75، ܦܠܝܛܐ ܝܘܢ ܚܝܫܐ ܝܘܢ ܠܐܝܛܠܝܐ. ܐܝܛܠܝܐ ܚܝܫܐ ܝܘܢ ܚܕ ܪܫܐ ܠأكاديمية فنون فلورنس. ܡܘܬܒܢ ܘܪܩܝ ܬܡܐ، ܥܒܝܕܐ ܝܘܢ test، ܝܥܢܝ اختبار ܡܘܕܝ ܐܡܪܚ ܠܗ ܒܣܘܪܬ، ܘܩܒܝܠܐ ܝܢܐ. ܩܒܝܠܐ ܝܢܐ، ܦܝܫܐ ܝܘܢ ܬܡܐ، ܐܢܐ ܫܘܕܪܢ ܚܒܪܐ ܩܐ ܡܪܘܬܝ، ܩܐ ܒܝܬܘܬܐ، ܐܡܝܪܝ ܐܢܐ ܠܐ ܕܥܪܢ ܐܚܪܢܐ، ܕܘܢ ܒܩܪܝܐ. ܡܢ 75، ܦܪܩܬܐ ܕ75 ܗܠ 83، ܦܪܩܬܐ ܕ83، ܦܪܝ ܐܢܐ ܓܘ ܐܝܛܠܝܐ ܝܘܢ ܗܘܐ. ܐܘܦ ܒܪܘܢܝ ܓܘܪܐ ܗܘܐ ܠܝ ܫܢܬܐ ܕ81، ܒܪܘܢܝ ܓܘܪܐ ܗܘܝܐ ܝܠܗ ܓܘ ܐܝܛܠܝܐ، ܐܠܒܪܬܘ ܝܠܗ ܫܡܗ، ܩܪܚ ܠܗ ܐܠܒܪܬ. ܫܢܬܐ ܕ83، ܦܪܩܬܐ ܕ83، ܟܠܦܬܝ ܐܡܝܪܗ ܓܪܓ ܐܙܠܚ ܚܕ ܕܘܟܬܐ ܐܙܠܚ، ܝܥܢܝ ܐܢܐ ܡܚܒܢ ܗܘܐ ܠܗ ܝܘܪܘܦ ܕܘܙܘܬܐ، ܝܥܢܝ ܪܒܐ ܡܚܒܢ ܗܘܐ ܠܗ. ܚܝܘܬܝ ܪܒܐ ܝܠܗ ܡܘܕܪܣܐ ܓܘ ܐܝܛܠܝܐ، ܠܐܢ ܥܒܝܕܢ ܗܘܐ ܠܓܢܝ، ܝܥܢܝ ܠܐܝܕܬܝ، ܐܢܝ ܗܡܘܚܝ ܓܘ ܐܝܛܠܝܐ. ܗܕܝܐ ܫܒܝܩܐ ܝܘܚ ܐܝܛܠܝܐ، ܚܝܫܐ ܝܘܚ refugee ܠܟܢܕܐ، migrant ܠܟܢܕܐ، ܬܘܪܘܢܬܘ. ܦܝܫܐ ܝܘܢ ܬܡܐ ܬܠܬ ܫܢ̈ܐ، ܐܚܢܝ ܡܘܟܬܒܚ ܗܘܐ ܫܡܢ ܩܐ ܐܘܣܬܪܠܝܐ، ܟܠܦܬܝ ܐܝܬ ܗܘܐ ܠܗ ܐܚܘܢܘ̈ܬܐ ܘܡܪ̈ܘܬܐ ܓܘ ܐܘܣܬܪܠܝܐ، ܦܠܛ ܠܗ ܒܝܙܐ ܕܝܢ ܩܐ ܐܘܣܬܪܠܝܐ. ܐܬܐ ܠܝ ܠܐܘܣܬܪܠܝܐ، ܫܢܬܐ ܕܦܪܩܬܐ ܫܪܝܬܐ ܕ86، ܐܬܝܐ ܝܘܢ ܐܘܣܬܪܠܝܐ ܘܗܠ ܐܕܝܐ ܓܘ ܐܘܣܬܪܠܝܐ ܝܘܢ. ܝܥܢܝ ܐܢܐ ܕܘܢ ܚܝܫܐ، ܝܥܢܝ ܟܠܗ ܙܒܢܐ ܕܕܘܢܝܐ ܟܠܗ، ܐܪܒܥܐ ܩܘܢܓܝܬ̈ܐ، ܘܡܛܝܐ ܝܘܢ ܐܘܣܬܪܠܝܐ. ܐܘܪܚܘܟ ܪܒܐ ܝܪܝܟܬܐ ܗܘܝܬܐ ܝܠܗ، ܡܢ ܕܐ ܪܫܐ ܗܠ ܕܗܘ ܪܫܐ، ܪܒܐ ܝܪܝܟܬܐ ܝܠܗ، ܘܚܕ ܡܢܕܝ ܠܐ ܝܘܢ ܫܒܝܩܐ، ܗܡܫܐ ܩܠܡܝ ܘܐܨܒܒܝ ܘܐܝܐ ܩܫܬܐ ܒܘܝܐ ܐܡܪܚ ܠܗ bamboo ܡܢܝ ܗܘܝܐ، ܝܥܢܝ ܐܘܡܢܘܬܐ ܗܡܫܐ ܡܢܝ ܠܐ ܟܐ ܚܝܫܐ، ܘܡܥܡܪܐ ܐܩܒܠ ܝܘܢ ܗܘܝܐ ܗܡܫܐ ܝܥܢܝ ܠܐ ܝܘܢ ܦܠܝܚܐ ܫܘܠܢ̈ܐ ܩܫܝ̈ܐ، ܦܠܝܚܐ ܝܘܢ ܓܘ newspaper، ܦܠܝܚܐ ܝܘܢ ܡܐܟ ܐܘܡܢܐ، ܡܐܟ designer، ܘܚܝܘܬܝ ܨܦܝܝ ܝܠܗ. ܗܕܝܐ retire ܝܘܢ ܓܘ ܐܘܣܬܪܠܝܐ، ܝܥܢܝ ܬܪܝ ܫܢ̈ܐ ܡܢܝܘܚܐ. ܐܝܢܐ ܒܫܡܐ ܡܢܝܘܚܐ، ܐܝܢܐ ܐܢܐ ܗܪ ܟܠ ܝܘܡ ܥܒܕܢ ܫܘܠܢ̈ܐ ܘܩܐ ܓܢܝ، ܘܗܕܝܐ ܡܨܠܘܝܐ ܝܘܢ ܩܐ Assyrian art. ܒܠܟܐ ܒܚܙܝܐ ܝܘܬ ܓܘ Assyrian art ܡܨܠܘܝܐ ܝܘܢ. ܟܠܗ ܒܚܙܝܐ ܝܘܢ ܘܪܒܐ ܫܦܝܪܐ. ܐܕܝܘܡ ܡܨܠܝ ܠܝ ܚܕ ܟܠ ܝܘܡ. ܒܚܙܝܐ ܝܘܢ. ܒܣܝܡܬܐ. ܒܣܝܡܐ ܪܒܐ ܡܝܩܪܐ ܫܝܐ ܕܐܗܐ ܡܘܕܥܢܘܬܐ ܪܒܐ ܣܘܕܢܬܐ ܒܘܬ ܚܝܘܬܘܟܘܢ. ܘܐܕܝܐ ܒܚܙܝܐ ܝܘܢ ܐܗܘܟܘܢ ܬܡܐ ܒܣܝܡܐ، ܐܝܠܢܘܟܘܢ ܟܐܢܐ ܘܕܒܝܢܐ ܛܪܦܐ ܒܦܘܚܐ ܚܕܟܐ ܒܓܘܓܐ. ܠܐ ܒܠܐ ܚܡܐ ܝܠܗ. ܚܡܐ ܝܠܗ. ܗܐ، ܚܡܐ ܝܠܗ ܪܒܐ. ܐܚܪܢܐ ܩܝܛܐ. ܒܣ ܐܢܐ ܦܠܛ ܠܝ ܡܪܝܩ ܡܛܪܐ، ܩܝܛܐ ܪܒܐ، ܩܝܛܐ ܕܐܘܣܬܪܠܝܐ. ܐܚܪܢܐ ܐܚܢܝ ܦܪܝܫܐ ܝܘܚ ܡܢ ܕܘܢܝܐ. ܕܘܢܝܐ ܡܘܕܝ ܗܘܝܐ، ܐܢ ܗܘܝܐ ܒܝܘܡܐ ܐܚܢܝ ܒܠܝܠܐ ܝܘܚ. ܐܢ ܗܘܝܐ ܣܬܘܐ ܐܚܢܝ ܬܘܚ ܩܝܛܐ. ܟܠ ܡܢܕܝ ܦܪܝܫܐ ܝܠܗ ܓܘ ܐܘܣܬܪܠܝܐ. ܐܚܪܢܐ ܦܪܩܬܐ ܕܕܘܢܝܐ ܝܠܗ، ܓܘ ܦܪܩܬܐ ܕܕܘܢܝܐ. ܒܣ ܐܘܣܬܪܠܝܐ ܐܬܪܐ ܝܐ ܒܪܝܟܐ ܝܠܗ، ܪܒܐ ܒܣܝܡܐ ܝܠܗ، ܝܥܢܝ، ܘܣܘܪ̈ܝܐ ܕܝܢ ܪܒܐ ܡܢܬܝܐ ܝܢܐ، ܨܦܝܝ ܝܢܐ ܠܐܟܐ، ܐܗܘܠܬܐ ܨܦܝܝ ܝܢܐ. ܪܒܐ ܒܚܕܝܐ ܝܘܚ. ܐܚܪܢܐ ܐܕܝܐ ܠܐ ܚܕܝܐ ܚܡܐ ܝܠܗ ܡܘܕܝ ܝܠܗ، ܐܚܢܢ ܒܚܙܝܐ ܝܘܚ ܩܕ ܐܝܠܢܘܟܘܢ ܟܐܢܐ، ܘܦܘܚܐ ܒܫܫܐ ܝܠܗ ܛܪܦܐ، ܘܪܒܐ ܣܘܕܢܐ. ܗܘ ܐܝܬܠܝ garden، garden ܐܝܬܠܝ. ܐܝܬܠܢ garden ܓܘܪܐ، ܐܚܢܢ ܝܘܚ ܓܘ ܣܬܘܐ، ܘܟܣܠܢ ܬܪܝ ܝܘܡܢ̈ܐ ܩܡ ܐܕܝܐ ܬܠܓܐ ܝܗܘܐ، ܘܡܢ ܨܝܦܪ ܠ15 ܗܘܐ. ܚܕܟܐ ܫܕܪܘ ܠܢ ܕܗܘ ܬܠܓܐ، ܚܕܟܐ ܫܕܪܘ ܠܢ ܕܗܘ ܬܠܓܘܟܘܢ. ܐܕܝܐ ܐܚܪܢܐ ܠܝܬ ܠܢ ܩܕ ܫܕܪܚ ܠܘܟܘܢ ܦܚܠܬܐ، ܐܢ ܗܘܝܬܘܢ ܗܘܐ ܚܕܟܐ ܒܘܫ ܓܠܕܐ ܬܘܢܝܐ ܒܫܕܪܚ ܗܘܐ. ܐܕܝܐ ܐܚܪܢܐ ܦܪܩ ܠܗ ܒܫܪܐ. ܠܐ. ܐܘܐ ܡܪܥܐ ܣܘܪܝܐ ܘܒܟܣܠܘܟܘܢ ܐܝܬܢ، ܠܐ؟ ܗܐ، ܗܐ. ܐܘܐ ܡܪܥܐ ܣܘܪܝܐ، ܠܐ؟ ܗܐ، ܗܐ. ܗܡܘܢܐ ܝܘܚ ܩܕ ܟܠ ܒܢܝ̈ ܐܘܡܬܐ ܕܝܢ ܦܪܩܝ ܡܢ ܕܐܗܐ ܡܪܥܐ، ܡܘܕܟܪܘܟܘܢ ܐܕܝܐ ܒܘܬ ܕܐܗܐ ܡܪܥܐ ܣܒܢܐ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܘܗܡܘܢܐ ܝܘܚ ܗܘܝ ܟܠ ܪܩܐ ܡܢ ܕܐܢܝ ܚܘܙܕܓܐ ܘܡܢ ܕܐܢܝ problem ܩܕ ܗܘܐ ܠܗܘܢ. ܐܗܐ ܫܢܬܐ ܠܐ ܝܗܘܐ ܨܦܝܝ، ܫܢܬܐ ܕܥܒܪ ܠܐ ܝܗܘܐ ܨܦܝܝ ܫܢܬܐ، ܘܐܗܐ ܫܢܬܐ ܩܕ ܫܘܪܝܐ ܝܘܚ، ܚܕܪܐ ܝܘܚ ܓܘܗ، ܗܡܘܢܐ ܝܘܚ ܩܕ ܗܘܝܐ ܪܒܐ ܨܦܝܝ ܫܢܬܐ ܩܐ ܟܠ ܒܢܝ̈ ܐܘܡܬܐ ܕܝܢ، ܒܚܝܠܐ ܕܐܠܗܐ، ܩܐ ܟܠ ܥܠܡܐ ܩܕ ܝܠܗ ܒܚܝܐ ܓܘ ܕܐܗܐ ܡܬܥܡܪܢܝܬܐ. ܐܝܢܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ. ܡܝܩܪܐ ܫܝܐ، ܕܐܟܝ ܦܘܩܕ ܠܘܟܘܢ، ܩܪܝܐ ܝܬܘܢ ܘܡܘܚܒܐ ܝܬܘܢ ܐܘܡܢܘܬܐ ܘܚܝܫܐ ܝܬܘܢ ܒܕܐܗܐ ܐܘܪܚܐ. ܕܐܟܝ ܗܘܐ ܠܗ ܩܕ ܫܘܪܐ ܠܘܟܘܢ؟ ܓܘ ܒܝܬܘܬܐ ܕܝܘܟܘܢ ܐܝܬ ܗܘܐ ܐܘܡܢ̈ܐ؟ ܐܗܐ ܚܘܒܐ ܝܗܘܐ ܡܢ ܙܥܘܪܘܬܘܟܘܢ ܝܢ ܚܪܬܐ ܚܕ ܡܢܕܝ ܗܘܐ ܠܗ ܩܕ ܡܘܚܒ ܠܘܟܘܢ؟ ܠܐ، ܐܘܐ ܡܢܕܝ ܐܝܬ ܗܘܐ ܒܝܬܘܬܐ، ܝܥܢܝ ܐܚܘܢܝ ܒܘܫ ܓܘܪܐ ܡܢܝ، ܗܘ ܣܪܘܛܐ ܝܗܘܐ، ܣܪܛܐ ܝܥܢܝ ܟܬܒ calligraphy. ܐܢܐ ܙܥܘܪܐ ܝܘܢ ܗܘܐ، ܒܘܫ ܓܘܪܐ ܝܠܗ ܡܢܝ ܬܪܝ ܫܢ̈ܐ. ܐܚܪܢܐ ܓܫܩܢ ܗܘܐ ܐܠܗ ܥܒܕܢ ܗܘܐ، ܘܓܘ ܡܕܪܣܐ ܟܕ ܝܘܚ ܗܘܐ ܙܥܘܪ̈ܐ، ܗܡܫܐ ܪܒܝܢ̈ܐ ܐܬܝ ܗܘܘ ܐܠܝ ܐܡܪܝ ܗܘܘ ܐܬܝ ܪܒܐ ܓܪܫܐ ܣܘܕܢܐ ܘܒܓܪܫܐ ܓܪܫܢ، ܝܥܢܝ ܣܪܛܐ ܥܒܕܢ ܘܒܓܪܫܢ. ܦܐ ܟܕ ܥܒܪܝ ܫܢܬܐ ܕ70، ܗܝܓܗ 17 ܫܢ̈ܐ ܝܘܢ ܗܘܐ ܗܕܟܐ. ܟܕ ܥܒܪܝ ܓܘ ܕܐܝܐ أكاديمية فنون ܕܐܘܡܢܘܬܐ ܕܓܘ ܒܓܕܕ، ܡܘܒܝܢܐ ܐܢܐ ܒܨܦܝܝ ܝܘܢ ܡܢ ܪܒܐ ܡܢ ܐܚܪ̈ܢܐ ܐܣܟܘܠܝ̈ܐ. ܦܐ ܫܝܠܐ ܩܕܡܐ ܪܒܐ ܝܠܦ ܠܝ ܗܘ ܡܢܕܝ ܕܝܗܘܐ ܡܩܪܘܝܐ ܘܗܘܐ ܠܝ ܒܨܦܝܝ ܗܠܐ ܡܢܗ ܝܥܢܝ. ܘܫܘܪܝ، ܘܗܝ ܩܪܢ ܗܘܐ ܘܦܠܚܢ ܗܘܐ ܬܪܝ ܫܘܠܢ̈ܐ، ܦܠܚܢ ܗܘܐ ܓܘ media ܘܦܠܚܢ ܗܘܐ ܓܘ union، ܐܢܐ advertise ܥܒܕܝ ܓܘܪܐ، لأن ܐܢܐ ܣܪܛܐ ܦܝܫ ܗܘܐ ܠܗ ܩܐܠܝ، ܝܥܢܝ ܕܐܟܝ ܕܐܡܪܬ ܚܕ ܡܢܕܝ ܓܘ ܕܡܝ ܒܟܬܒܐ، ܝܠܦ ܗܘܐ ܠܝ ܟܠܗ، ܝܥܢܝ system ܕܝܗ، style ܕܝܗ، ܟܠܗ rules ܕܝܗ ܡܝܕܥܢ ܗܘܐ ܠܗ ܘܦܪܩ ܗܘܐ ܠܝ ܩܪܝܢܐ، ܝܥܢܝ ܪܒܐ ܕܐܢܐ top ܓܘܗ. ܒܣ ܐܩܒܠ ܝܗܘܐ عربي، ܐܚܪܢܐ ܐܬܪܢ ܝܗܘܐ عربي. ܦܐ عربي ܕܝܝ ܐܢܐ ܟܕ ܝܘܢ ܗܘܐ ܟܪܟܘܟ ܠܐ ܝܕܥܢ ܗܘܐ عربي، ܒܣ ܟܕ ܐܬܐ ܠܝ ܠܒܓܕܕ ܘܩܪܐ ܠܝ ܗܘܝܐ، ܐܢܐ ܕܪܫܐ Arabic، ܝܥܢܝ ܕܠܫܢܐ، ܫܩܝܠܐ ܢܘܛܐ 8. ܒܘܫ ܡܢ ܥܪܒܝܐ. ܘܕܟܬܒܬܐ ܕܣܪܛܐ ܫܩܝܠܐ ܢܘܛܐ 99. ܠܐ ܝܗܒܝ ܗܘܐ 100 ܓܘ 100، ܐܡܪܝ ܐܠܗܐ ܝܠܗ ܒܣ 100 ܓܘ 100. 99 ܝܢܐ ܫܩܝܠܐ. ܐܢܐ ܩܒܝܠܐ ܝܘܢ ܒܗܘ ܡܢܕܝ. ܗܡܫܐ ܗܕܟܐ ܗܘܝܬܐ ܝܠܗ. ܐܚܪܢܐ ܟܠܢ ܝܘܚ ܓܘ ܓܠܘܬܐ، ܟܠܢ ܝܘܚ ܓܘ ܐܬܪ̈ܘܬܐ ܢܘܟܪ̈ܝܐ ܘܫܒܘܩ ܡܢ ܠܫܢܐ ܕܝܡܐ، ܗܡܙܡܚ ܠܫܢ̈ܐ ܐܚܪ̈ܢܐ ܘܠܫܢܐ ܕܐܬܪܐ ܐܝܟܐ ܕܩܕ ܝܘܚ ܒܚܝܐ ܪܒܐ ܕܘܙ. ܘܗܡܫܐ ܒܘܫ ܨܦܝܝ ܟܐ ܝܕܥܚ ܠܗ ܠܫܢܐ ܕܐܬܪܐ ܡܢ ܥܡܪ̈ܢܐ ܕܐܗܐ ܐܬܪܐ. ܘܐܗܐ ܝܠܗ ܣܪܣܬܘܬܐ. ܗܡܫܐ ܐܚܢܢ ܒܘܫ ܙܐ، ܠܐ ܐܚܟܝ ܐܚܢܢ، ܢܘܟܪ̈ܝܐ ܓܘ ܐܬܪܐ ܢܘܟܪܝܐ ܒܘܫ ܨܦܝܝ ܝܠܦܝ ܠܗ ܠܫܢܐ، ܐܝܡܢ ܝܠ̈ܐ ܙܥܘܪ̈ܐ ܒܩܝܡܐ ܝܢܐ ܓܘ ܡܕܪܫܝܬܐ ܒܩܪܝܐ ܝܢܐ. ܟܡܐ ܕܐܢ ܚܝܢ̈ܐ ܕܐܬܪܐ، ܡܣܒܒ ܐܢܝ ܟܐ ܗܘܝܐ ܠܐ ܝܢܐ ܚܕ ܒܠܐ ܡܣܘܡܐ ܕܐܟܝ ܢܘܟܪ̈ܝܐ، ܢܘܟܪ̈ܝܐ ܒܘܫ ܨܦܝܝ ܒܝܠܦܐ ܝܢܐ ܘܒܘܫ ܨܦܝܝ ܝܕܥܝ. ܕܘܙ. ܐܝܢܐ ܕܘܙ، ܘܐܢܐ ܡܙܒܛܢܟܝ ܩܐ ܕܗܝ ܗܡܙܡܬܟܝ، ܟܕ ܝܘܢ ܗܘܐ ܐܢܐ ܚܫ ܠܝ ܐܝܛܠܝܐ. ܙܐ ܥܪܒܝ ܝܠܦ ܗܘܐ ܠܝ 7 ܫܢ̈ܐ، ܬܘܪܟܝ ܝܕܥܢ ܗܘܐ ܚܕܟܐ، ܘܣܘܪܬ، ܐܝ ܣܘܪܬ ܐܚܪܢܐ ܐܚܢܝ ܣܘܪܬ ܓܘ ܒܝܬܐ ܣܘܪܬ ܗܡܙܡܚ. ܚܫ ܠܢ ܐܝܛܠܝܐ، ܓܘ ܫܬܐ ܝܪ̈ܚܐ ܐܢܐ ܫܘܪܝ ܗܘܐ ܠܝ ܒܩܪܝܐ ܪܒܐ ܨܦܝܝ ܟܬܒܐ ܐܝܛܠܝ، because ܩܪܝܢܐ ܝܗܘܐ ܒܐܝܛܠܝ. ܝܥܢܝ ܡܒܝܘܢܐ ܝܠܗ ܠܐܟܐ ܐܚܢܝ ܒܢܘܢ̈ܐ ܕܐܘܡܬܐ ܐܬܘܪܝܬܐ ܪܒܐ ܨܦܝܝ ܝܢܐ ܩܐ ܠܫܢܐ، because ܠܫܢܐ ܕܝܢ ܐܝܬ ܠܗ ܐܬܘܬ̈ܐ، ܐܢܝ ܠܫܢ̈ܐ ܐܚܪ̈ܢܐ ܠܐ ܡܨܝ ܥܒܕܝ ܠܗ، ܐܚܢܝ ܐܢܓܠܣܢܝܐ ܠܐ ܡܨܝ، ܐܚܢܝ ܐܝܬ ܠܢ ܛܝܬ ܘܚܝܬ ܘܝܘܕ ܘܫܝܢ، ܐܢܝ ܠܫܢ̈ܐ ܐܚܪ̈ܢܐ ܠܐ ܡܨܝ ܐܢܓܠܣܢܝܐ ܐܚܪ̈ܢܐ ܡܕܥܝ ܠܗ. ܦܐ ܐܚܢܢ ܠܫܢܢ ܝܠܗ ܠܚܡ، ܘܬܫܥܝܬܢ ܓܘܪܬܐ ܝܠܗ، ܓܢܒܪܬܐ ܝܠܗ، ܠܐ ܐܡܪܬ. ܬܫܥܝܬܢ ܪܒܐ ܓܢܒܪܬܐ ܝܠܗ. ܦܚܠܬܐ ܩܡ ܩܛܥܢ ܗܡܙܡܬܐ. ܠܐ، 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 ܠܐ. ܦܚܠܬܐ. ܠܐ ܝܠܗ problem. ܪܒܐ ܨܦܝܝ ܡܢܕܝܢ̈ܐ ܐܡܝܪܘܟܘܢ ܡܟܪܫܝܐ ܘܪܒܐ ܒܣܪܣܬܘܬܐ ܘܬܫܥܝܬܐ ܕܝܢ ܪܒܐ ܓܢܒܪܬܐ ܝܠܗ ܘܒܐܘܡܢܘܬܐ ܘܒܪܒܐ ܡܢܕܝܢ̈ܐ ܐܚܪ̈ܢܐ ܫܘܪܝܐ ܝܢܐ ܡܢ ܐܬܘܪ ܥܬܝܩܬܐ. ܘܐܚܬܘܢ ܐܕܝܐ ܐܘܡܢ̈ܐ، ܥܒܕܘܬܘܢ ܗܪ ܗܘ ܫܘܠܐ ܕܩܕ ܥܒܝܕܘ ܝܢܐ ܣܒ̈ܐ ܕܝܢ ܓܘ ܐܬܘܪ ܥܬܝܩܬܐ. ܐܢ ܠܘܚ̈ܐ ܕܩܕ ܐܕܝܐ ܦܘܠܛܐ ܝܢܐ ܡܢ ܬܚܘܬ ܐܪܥܐ ܘܡܚܙܘܝܐ ܝܢܐ ܩܐ ܟܠ ܕܘܢܝܐ ܩܕ ܥܒܝܕܐ ܝܢܐ ܐܘܡܢ̈ܐ ܓܘ ܐܬܘܪ ܥܬܝܩܬܐ. ܒܚܫܒܢ ܟܠ ܒܚܙܝܐ ܝܢܐ، ܟܠ ܕܘܢܝܐ ܒܝܕܥܝܐ ܝܠܗ ܩܕ ܐܘܡܢ̈ܐ ܐܬܘܪ̈ܝܐ ܗܘܝܐ ܝܢܐ. ܪܒܐ ܕܘܙ ܝܬ. ܪܒܐ ܣܪܣܬܘܬܐ ܬܡܙܘܡܐ. ܐܢ ܐܘܡܢ̈ܐ ܟܡ ܚܝܠܢ̈ܐ. ܪܒܐ ܣܪܣܬܘܬܐ ܬܡܙܘܡܐ. ܗܐ، ܘܐܢܐ ܩܪܝܬܝ ܓܘ ܐܝܛܠܝܐ، ܫܢܬܐ ܐܚܪܝܬܐ ܓܪܓ ܥܒܕܚ ܕܐܟܝ ܕܐܡܪܚ، ܝܥܢܝ ܩܐ document ܡܢܕܝ، ܩܕ ܫܩܠܬ certificate ܕܝܘܟ. ܫܩܠ ܗܘܐ ܠܝ ܗܢܐ sculpture Assyrian. ܝܥܢܝ نحت الآشوري ܐܡܪܝ ܠܗ. Assyrian sculpture. ܐܘ ܕܩܝܡܝܬ̈ܐ ܡܢܕܝ. ܦܐ ܐܡܪܝ ܡܘ ܥܒܕܢ، ܩܡ ܗܘܐ ܠܝ ܚܫܐ ܠܦܪܢܣܐ، ܚܡܫܐ ܓܗ̈ܐ ܚܫ ܗܘܐ ܠܝ ܠܦܪܢܣܐ. ܗܝ ܚܫܬܝ ܕܦܪܢܣܐ ܟܠ ܓܗܐ ܐܙܠܢ ܗܘܐ ܓܘ section ܐܬܘܪ̈ܝܐ، ܥܒܕܢ ܗܘܐ ܩܪܝܢܝ، ܡܬܒܢ ܗܘܐ point ܠܕܗܘ art، Assyrian art. ܝܥܢܝ ܚܕ ܡܢܕܝ ܕܥܓܒܘܬܐ ܝܠܗ ܘܟܬܒ̈ܐ ܓܘܪ̈ܐ ܩܪܝܐ ܒܣܗ. ܗܠ ܗܕܝܐ ܟܠܗ ܐܢܐ geology ܡܢܕܝܢ̈ܐ ܘܐܘܡܢ̈ܐ، ܐܢܫ̈ܐ ܝܠܝܦܐ ܒܘܬ ܬܫܥܝܬܐ ܡܢܕܝ، ܗܠ ܗܕܝܐ ܥܓܘܒܐ ܝܢܐ. ܐܘܐ ܐܘܡܢܐ ܐܬܘܪܝܐ ܡܘܕܝ tool ܡܦܠܚ ܗܘܐ ܩܕ ܥܒܕ ܗܘܐ ܠܗܘܢ ܐܢܐ ܡܢܕܝܢ̈ܐ ܩܝܡܝܬ̈ܐ. ܐܘܡܢܘܬܐ ܡܘܕܝ ܝܠܗ؟ ܐܘܡܢܘܬܐ ܝܠܗ reflect ܠܒܪܢܫܐ ܕܝܠܗ ܒܚܝܐ. ܝܥܢܝ ܚܝܘܬܐ ܕܐܕܝܐ ܐܬܚ Assyrian، ܫܩܠܚ ܠܗ art، Assyrian art، ܐܢܐ ܟܣܠܝ، ܩܕܡ ܡܢܗ ܡܢܝ ܝܗܘܐ؟ ܣܘܡܪܝܢ ܝܗܘܐ ܘܐܟܕܝܢ ܝܗܘܐ. ܥܒܕܝ ܗܘܘ ܡܢܕܝܢ̈ܐ ܙܥܘܪ̈ܐ ܙܥܘܪ̈ܐ. ܐܝܓܗ ܕܐܬܐ ܠܗܘܢ ܐܬܘܪ̈ܝܐ ܚܕ ܪܫܐ ܡܘܒܝܢܐ، ܚܕ ܡܢܕܝ ܦܪܝܫܐ ܡܢ ܟܠܗ، ܡܢ ܟܠܗ civilization ܬܫܥܝܬܐ ܕܥܕܢܐ. ܡܘܕܝ ܝܠܗ ܐܝܐ؟ ܡܢ ܓܒܪ̈ܐ، ܡܢ ܥܩܠܕܪܘܬܝܗܝ، ܡܢ ܬܚܡܢܬܝܗܝ، ܡܢ ܐܘܡܢܘܬܝܗܝ. ܝܗܘܐ ܓܒܪ̈ܐ، ܝܗܘܐ ܓܒܪ̈ܐ ܠܡܪܚ ܗܠ ܗܕܝܐ ܕܘܢܐ ܥܓܘܒܐ ܐܢܐ ܩܝܡܝܬ̈ܐ. ܗܘ ܟܐܦܐ ܡܚܝܬ ܠܗ، ܡܚܝܬ ܠܗ ܟܐܦܐ، ܡܚܝܬ ܠܗ ܠܐ ܝܠܗ ܫܡܛܐ. ܕܐܟܝ ܝܢܐ ܡܘܣܝ ܛܘܪ̈ܣܐ، ܘܗܕܟܐ ܓܘܪܐ، ܗܕܟܐ ܙܚܡܐ. ܐܝܓܗ ܐܢܐ ܩܪܝܬܝ ܠܕܐܘܐ ܡܢܕܝ ܗܘܐ ܪܒܐ ܪܒܐ ܚܡܠܢ ܗܘܐ، ܚܡܫܐ ܓܗ̈ܐ ܚܫ ܗܘܐ ܠܝ ܠܦܪܝܣ ܒܕܐܘܐ ܡܢܕܝ. ܟܠ ܓܗܐ ܕܐܙܠܢ ܗܘܐ ܚܙܢ ܗܘܐ ܡܢܕܝܢ̈ܐ ܚܕܬ̈ܐ ܓܘ Assyrian art. ܚܕ ܡܢܕܝ ܐܝܩܪܐ ܝܠܗ ܩܐܠܢ، ܐܝܩܪܐ ܘܫܘܗܪܐ ܕܘܙܘܬܐ. ܚܝܝܬܘܢ. ܡܝܩܪܐ ܐܫܥܝܐ، ܡܘܕܟܪܘܟܘܢ ܩܕ ܚܝܫܐ ܝܬܘܢ ܩܪܝܐ ܝܬܘܢ ܘܝܠܝܦܐ ܝܬܘܢ ܒܘܬ ܩܝܡܝܬ̈ܐ. ܥܒܝܕܐ ܝܬܘܢ ܚܕ ܡܢܕܝ، ܐܝܬܠܘܟܘܢ ܫܒܘܩ ܡܢ calligraphy ܩܝܡܝܬ̈ܐ، ܠܘܚ̈ܐ، ܨܘܪ̈ܝܬܐ، ܡܘܕܝ ܟܐ ܡܚܒܝܬܘܢ ܫܒܘܩ ܡܢ calligraphy؟ ܫܟܠ̈ܐ، ܓܪܫܢ ܫܟܠ̈ܐ. ܝܥܢܝ ܓܪܫܢ ܫܟܠ̈ܐ ܕܐܢܫ̈ܐ، portrait. ܐܝܟ ܕܝܢ ܗܘܐ ܬܡܐ، ܐܝܓܗ ܕܚܫ ܠܝ ܬܡܐ، ܐܚܪܢܐ ܠܝܬ ܗܘܐ ܐܘܦ ܚܕ ܗܝܪ ܗܘܐ ܠܝ، ܝܥܢܝ ܐܚܘܢܝ ܓܘ عسكرية ܗܘܐ، ܒܒܝ ܚܕ family ܓܘܪܬܐ ܗܘܐ. ܐܝܓܗ ܕܚܫ ܠܝ ܓܢܝ ܠܝܬ ܗܘܐ ܠܝ ܙܘܙ̈ܐ ܪܒܐ، ܓܘܪܒ ܠܝ ܩܕ ܦܠܚܢ ܒܘܬ ܣܪܛܐ، ܠܝܬ ܗܘܐ ܫܘܠܐ ܕܣܪܛܐ ܪܒܐ، ܘܗܝܓܗ ܠܝܬ ܗܘܐ computer ܡܢ ܕܐܢܝ ܡܢܕܝܢ̈ܐ، ܐܢܐ ܬܢܘܝܐ 75. ܐܝܬ ܗܘܐ artist ܝܬܒܝ ܗܘܐ ܓܘ museum، ܥܒܕܝ ܗܘܐ tourist، ܐܬܝ ܗܘܐ ܐܢܫ̈ܐ ܝܬܒܝ ܗܘܐ، ܥܒܕܝ ܗܘܐ tourist. ܐܢܐ ܓܘܪܒ ܠܝ ܩܕ ܦܠܚܢ ܗܘܐ، ܠܐ ܝܗܘܐ ܩܒܠܐ، ܐܡܪܐ ܓܪܓ ܗܘܐ ܠܘܟ license، ܝܥܢܝ ܠܐ ܟܬܒܐ ܐܬܐ ܡܨܐ ܐܬܐ، ܫܩܠ license ܥܒܕ ܗܘܐ ܠܝ pass، ܐܢܐ test ܕܝܗ، ܘܫܘܪܝ ܗܘܐ ܠܝ ܒܓܪܫܐ، ܘܫܘܪܝ ܗܘܐ ܠܗ ܗܘܝ ܐܢܫ̈ܐ، ܝܥܢܝ ܒܬܘܝܐ ܐܢܫ̈ܐ ܩܡ ܓܪܫܢ ܗܘܐ ܠܗ ܦܠܓܐ ܣܥܬ 40 دقيقة، ܙܘܕܐ ܠܐ، ܫܩܠܢ ܗܘܐ ܚܩܐ ܕܝܝ، ܫܘܠܐ ܠܗ ܐܚܘܠܬܝ ܪܒܐ ܓܘܓܐ ܨܦܝܝ، ܘܐܘܦ ܫܟܠܐ ܫܘܪܝ ܗܘܐ ܠܝ ܥܒܕܐ. ܘܐܢܐ ܩܪܝܢܝ ܓܘ ܐܝܛܠܝܐ ܝܗܘܐ ديكور ܫܟܠ̈ܐ، ديكور رسم، ܝܥܢܝ ܚܕ ܡܢܕܝ ܨܘܪܐ ܡܨܢ ܥܒܕܢ ܓܘܪܐ. ܘܦܠܛ ܗܘܐ ܠܝ، ܬܡܐ ܦܠܛ ܗܘܐ ܠܝ ܡܢ 10 ܩܕܡܝ̈ܐ ܓܘ أكاديمية، ܩܡ ܩܒܠܝ ܗܘܐ ܠܝ ܩܪܢ ܗܘܐ ܩܐ master، Italy government ܦܪܥ ܗܘܐ. ܐܝܓܗ ܐܢܐ ܠܐܟܐ ܒܘܫ ܩܗܪ ܗܘܐ ܠܝ، ܝܥܢܝ ܐܢܐ ܓܘ ܐܬܪܝ، ܦܠܛ ܗܘܐ ܠܝ ܩܕܡܝܐ ܐܠܗ، ܘܠܐ ܒܥܝ ܥܒܕܝ ܗܘܐ ܗܝܟ ܡܢܕܝ. ܐܬܪܐ ܢܘܟܪܝܐ، ܡܘܣܝܡ ܠܗ ܒܠܐ ܐܠܝ ܒܘܫ ܪܒܐ. ܐܡܝܪܝ ܩܐ ܡܪܘܬܝ ܐܢܐ ܠܐ ܣܦܪܝܬܘܢ ܠܝ، ܠܐ ܕܥܪܢ. ܐܢܐ ܡܚܒܢ ܥܝܪܩ ܝܡܐ، ܒܣ ܠܐ ܕܥܪܢ. ܗܕܟܐ ܡܢܕܝ ܠܐ ܡܨܚ ܥܒܕܚ. ܘܕܘܙܘܬܐ ܪܒܐ ܩܕܝܐ ܗܘܐ ܠܝ ܨܦܝܝ، ܥܒܕ ܗܘܐ ܠܝ ܬܪܝ، ܝܥܢܝ ܡܘ ܐܡܪܬ ܠܗ، ܠܘܚ̈ܐ، ܝܥܢܝ exhibition ܓܘ ܐܝܛܠܝܐ. ܘܫܘܠܝ ܨܦܝܝ ܗܘܐ ܘܪܒܐ ܚܡܠܢܐ ܗܘܐ. ܟܠ ܫܢܬܐ ܦܠܛܢ ܗܘܐ ܬܪܝ ܐܬܪ̈ܘܬܐ، ܬܠܬܐ، ܐܪܒܥܐ، ܚܕܪܢ ܗܘܐ. ܡܐ ܕܐܟܝ ܡܚܒܢ ܝܘܪܘܦ، ܝܥܢܝ ܪܒܐ ܝܠܗ ܩܘܪܒܐ ܠܚܕܕܐ ܘܦܬܝܚܬܐ ܝܠܗ، ܝܥܢܝ ܡܪܕܘܬܐ ܘsocial ܘart ܐܝܬܠܗ، ܝܥܢܝ ܐܝܩܪܐ، ܐܝܬܠܗ ܐܝܩܪܐ. ܠܐ ܝܢܐ، ܝܥܢܝ ܐܢܐ ܠܐ ܚܝܢ ܓܘ ܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ، ܝܥܢܝ ܓܘ ܥܝܪܩ، ܝܥܢܝ ܡܘ ܐܡܪܢ ܐܝܟ، ܐܝܬ ܐܢܫ̈ܐ ܗܘܢܢ̈ܐ، ܐܝܬ ܐܢܫ̈ܐ ܡܨܝܢ̈ܐ، خاصة ܐܬܘܪ̈ܝܐ، ܝܥܢܝ ܦܪܝܫܐ ܐܬܘܪ̈ܝܐ، ܒܣ ܠܝܬܠܗ ܦܣܣܐ، ܠܝܬܠܗ ܗܝ ܦܪܣܬ ܡܛܝܚ ܗܝܟ ܕܘܟܬܐ. ܝܘܪܘܦ ܠܐ. ܝܘܪܘܦ ܣܕܢܬܐ ܝܠܗ ܡܢܕܝ ܝܠܗ، ܒܣ ܠܐ ܡܨܬ ܩܐ ܚܝܬ ܩܐ future. ܐܬܪܐ ܕܟܢܕܐ ܘܐܡܪܝܟܐ، ܐܘܦ ܐܡܪܝܟܐ ܚܝܫܐ ܝܢܐ ܙܐ ܓܗ̈ܐ. ܟܢܕܐ، ܐܘܣܬܪܠܝܐ. ܐܢܝ ܐܬܪ̈ܘܬܐ ܠܩܕܡܐ ܝܢܐ، ܒܣ ܠܩܕܡܐ ܝܢܐ ܒܘܬ ܡܘܕܝ؟ ܝܪܚܬܝ ܟܠ ܝܘܡ make ܙܘܙ̈ܐ، money. ܩܐ ܙܘܙ̈ܐ. ܝܥܢܝ culture ܠܐ ܝܢܐ ܪܒܐ ܐܝܟ ܝܘܪܘܦ. ܝܥܢܝ culture ܓܒܐ ܠܐ ܝܢܐ ܠܗܕܟ. ܝܥܢܝ ܠܐܟܐ ܠܐ ܝܘܚ ܐܚܢܝ ܡܓܢܢ ܠܝܬ، ܝܥܢܝ ܗܘ ܣܢܕܬܐ ܩܐܠܢ. ܝܥܢܝ ܐܠܐ ܡܓܢܘܟ ܥܒܕܬ. ܐܝܐ ܬܘܐ ܚܢܐ، ܚܕ ܥܕܢܐ ܓܘ ܐܘܣܬܪܠܝܐ ܚܕ 12 ܫܢ̈ܐ ܡܩܪܢ ܗܘܐ، government ܦܪܥ ܗܘܐ، ܒܣ ܩܐ ܫܒܬܐ ܘܚܕܒܫܒܐ ܡܩܪܢ ܗܘܐ. ܢܘܟܪܝܐ ܝܗܘܐ ܪܒܐ، ܠܝܬ ܗܘܐ ܠܝ ܐܬܘܪ̈ܝܐ، ܢܘܟܪܝܐ ܝܗܘܐ، ܐܘܣܬܪܠܝܐ ܝܗܘܐ، ܥܪܒܝܐ ܝܗܘܐ، ܐܦܓܢܝ ܝܗܘܐ، ܐܚܪܢܐ ܗܘܐ calligraphy ܕܥܪܒܝܐ، ܝܕܥܬ ܐܢܝ دول ܐܦܓܢ ܝܢܐ ܘܗܢ ܐܝܪܢ ܝܢܐ، ܟܠ ܐܢܝ ܠܫܢܝܗܝ ܟܬܝܒܬܝܗܝ عربي ܝܠܗ. ܒܣ ܐܢܐ ܗܡܫܐ ܟܕ ܥܒܕܢ ܗܘܐ ܡܫܬܘܝܬ̈ܐ ܘܠܘܚ̈ܐ ܡܢܕܝ ܡܕܥܢ ܗܘܐ ܠܗܘܢ ܐܢܐ ܐܬܘܪܝܐ ܝܘܢ، ܥܒܕܢ ܗܘܐ ܥܕܢܐ ܘܥܕܢܐ ܡܚܙܢ ܗܘܐ ܠܗܘܢ ܟܬܝܒ̈ܬܐ، ܡܚܙܢ ܗܘܐ ܠܗܘܢ، because ܐܢܐ ܒܣܘܪܬ ܪܒܐ ܨܦܝܝ ܟܬܒܢ، ܐܝܬܠܝ، ܠܐ ܝܘܢ ܩܐ ܩܪܝܢܐ ܠܐ ܝܘܢ ܨܦܝܝ، ܒܣ ܩܐ ܟܬܒܬܐ، ܩܐ ܣܪܛܐ، ܪܒܐ ܨܦܝܝ ܝܘܢ. ܝܥܢܝ ܥܘܡܪ̈ܢܐ ܠܐܟܐ ܥܒܝܕܐ ܝܘܢ، ܘܕܝ ܪܒܐ ܝܠ̈ܐ ܣܘܪ̈ܝܐ ܕܝܢ ܒܛܠܒܐ ܝܢܐ ܐܝܟ tattoo، ܡܚܝ ܠܦܓܪܝܗܝ، ܓܕ ܡܕܗܐ ܡܢܕܝܢ̈ܐ ܣܘܕܢ̈ܐ ܩܐ tattoo ܡܢܕܝ. ܐܢܐ ܠܐ ܡܚܒܢ ܬܬܘ ܪܒܐ، ܠܐ ܚܕ ܡܢܕܝ ܙܥܘܪܐ، okay ܝܠܗ، ܒܣ ܠܐ. ܐܝܢܐ ܐܢ ܝܢܐ ܡܚܘܒܐ، ܚܕ ܡܢܝܗܝ ܒܪܘܢܝ ܝܠܗ، ܬܘܪܐ ܓܘܪܐ ܡܘܬܒܐ ܝܠܗ ܠܪܘܫܝ، ܐܢܐ ܓܪܝܫܐ ܩܐܠܗ. ܪܒܐ ܣܘܕܢܐ ܝܠܗ، ܐܢ 10 ܫܢ̈ܐ ܕܘܠܗ ܪܘܫܐ، ܘܐܝܟܐ ܐܙܠ ܘܐܡܪܢ ܐܬܘܪܝܐ ܝܘܢ. ܝܠܘܟܘܢ ܐܝܬܠܗܘܢ ܚܘܒܐ ܡܢ ܐܘܡܢܘܬܐ ܝܢ ܠܐ؟ ܠܐ، ܕܘܙܘܬܐ ܕܐܟܝ ܐܚܪܢܐ، ܐܚܢܝ ܓܘ ܕܐܘ ܐܬܪܐ ܕܐܘܣܬܪܠܝܐ، ܐܝܓܗ ܕܐܬܐ ܠܝ ܗܘ ܒܪܘܢܝ ܓܘܪܐ ܝܗܘܐ ܐܚܟܝ، ܐܝܓܗ 4 ܫܢ̈ܐ ܝܗܘܐ، ܐܬܝ ܗܘܐ ܠܗ ܡܢ ܟܢܕܐ. ܗܘ ܐܚܪܢܐ ܗܘܝܐ ܝܠܗ ܠܐܟܐ، ܣܛܪܢܝܐ ܝܠܗ. ܗܘ ܓܘܪܐ ܡܘܒܝܢܐ ܐܝܬܠܗ ܪܒܐ computer، technology، computer ܐܝܬ ܗܘܐ ܠܗ ܓܝܒܗ، art ܠܝܬ ܗܘܐ ܠܗ ܓܝܒܗ. ܦܡܢ ܙܥܘܪܘܬܐ 9 ܫܢ̈ܐ ܫܩܝܠܐ ܝܢܐ computer، computer ܚܕܬܐ ܦܠܛܐ. ܪܒܐ ܦܝܫܠܗ ܨܦܝܝ computer ܘܗܕܝܐ ܝܥܒܕ ܩܐ ܐܪܒܥܐ ܚܡܫܐ ܡܕܪ̈ܣܐ ܦܠܚ computer. ܗܘ ܙܥܘܪܐ ܠܐ، mechanic ܝܠܗ، ܕܡܫܝܢܐ، ܝܥܢܝ train. ܩܐ train، mechanic ܓܘܪܐ ܝܠܗ. ܘܠܐ ܚܝܝ ܡܢܝ، ܚܝܝ ܡܢ ܚܒܪ̈ܝܬܐ. ܟܐ ܚܙܢ ܠܗܘܢ ܟܠ ܝܬܝ، ܟܠ ܫܒܬܐ ܡܢܕܝ ܚܙܢ ܠܗܘܢ. ܐܝܢܐ ܗܘ ܓܘܪܐ 38 ܝܠܗ، ܗܘ ܙܥܘܪܐ 32 ܝܠܗ، ܐܕܝ ܛܘܪ 33 ܦܐܫ. ܚܝܝ ܐܢܝ ܝܢܐ، ܚܝܝ ܒܢܘܢ̈ܝ ܝܢܐ. ܐܠܗܐ ܢܛܪܘܢ. ܐܠܗܐ ܢܛܪܘܢ. ܡܝܩܪܐ ܐܫܥܝܐ، ܓܘܪܒܬܘܢ ܦܠܚܝܬܘܢ ܒܟܝܣܐ، ܒܛܝܢܐ، ܒܟܝܦܐ، ܒܦܪܙܠܐ، ܕܐܟܝ ܕܐܘܡܢ̈ܐ ܟܐ ܡܦܠܚܝ ܪܒܐ technology، ܡܘܕܝ ܓܘܪܒܬܘܢ؟ ܠܐ، ܐܢܐ ܚܙܐ، ܐܝܓܗ ܕܝܠܗ ܐܢܫܐ ܗܘܝܐ specialist ܒܚܕ ܫܘܠܐ، ܒܘܫ ܨܦܝܝ ܝܠܗ ܦܐܫ ܒܝܗ. ܥܒܝܕܢ ܐܢܐ sculpture، ܐܝܢܐ ܓܘ ܟܬܒܬܐ، مثلا، ܐܕܝܐ ܓܘ ܣܪܛܐ ܠܝܬ ܐܬܘܪ̈ܝܐ. ܠܝܬ ܠܢ. ܒܠܟܐ ܕܐܝܬ ܗܘܐ ܠܢ ܚܕ ܡܢ ܒܢܝ̈ ܐܘܪܡܝ ܝܗܘܐ ܡܢ ܐܝܪܢ، ܐܘܦ ܒܚܫܒܢ ܕܝܠܗ ܡܢܝܚܐ. ܠܝܬ ܠܢ ܒܨܘܪܐ. ܐܢܐ ܡܘܕܝ ܒܐܡܪܐ، ܐܝܬ ܪܒܐ ܐܢܫ̈ܐ ܟܬܒܝ، ܒܣ ܐܢܐ ܒܐܡܪܐ ܟܐ art، ܝܥܢܝ ܥܠܝܐ. ܟܐ art ܗܘܐ، ܝܥܢܝ ܟܐ ܟܬܒܬܐ، ܩܕ ܡܨܝܬ ܡܬܬ ܠܗ ܟܬܒܬܐ. ܡܢܕܝ ܐܕܝܐ ܚܙܝ ܐܢܐ ܐܬܘܬ̈ܐ ܠܐ ܡܬܢ ܠܗܘܢ ܚܕ ܓܗܐ ܕܐܟܝ ܕܝܢܐ. ܝܥܒܕܢ ܠܗܘܢ، ܡܘܕܝ ܐܡܪܝ ܠܗ، abstract art، ܝܥܢܝ ܐܘ modern art، ܡܦܨܠܢ ܠܗܘܢ، ܡܪܝܚܢ ܠܗܘܢ، ܐܝܢܐ ܝܗܒܢ ܠܗܘܢ ܫܘܦܪܐ. ܫܘܦܪܐ ܝܠܗ، art ܝܠܗ ܩܐ ܫܘܦܪܐ. ܝܥܢܝ ܠܐ ܝܠܗ ܐܚܟܝ art ܩܐ ܫܘܦܪܐ، ܐܘܦ ܩܐ ܬܫܥܝܬܐ ܝܠܗ، ܐܘܦ ܩܐ ܐܘܡܢܘܬܐ ܝܠܗ. ܝܥܢܝ ܓܗ ܕܗܘܐ ܐܢܫܐ ܐܣܝܪܐ ܒܕܐܘܐ ܡܢܕܝ، ܡܢ ܟܠ ܓܢܗ، ܟܝܢܐ ܕܝܗ، ܐܚܪܢܐ ܐܢܐ ܡܘ ܐܡܪܢ ܠܟܝ، ܒܠܟܐ 50 ܫܢ̈ܐ ܕܘܢ، ܝܥܢܝ ܐܝܕܝ ܠܐ ܝܠܗ ܟܠܝܬܐ. ܝܥܢܝ ܗܕܝܐ ܐܘܦ ܐܢ ܓܘܪܐ ܒܫܢ̈ܐ، ܒܣ ܐܝܕܝ ܪܒܐ ܝܠܗ soft، ܪܒܐ ܝܠܗ ܕܐܟܝ ܕܡܚܐ ܚܕ music ܡܢܕܝ، ܝܥܢܝ ܐܝܕܝ ܗܘܝܐ soft. ܐܢܐ ܐܝܕܝ ܪܒܐ soft ܝܠܗ ܩܐ art، ܩܐ ܟܬܒܬܐ. ܝܥܢܝ ܗܕܝܐ ܒܨܘܪܐ ܐܢܫ̈ܐ ܚܙܬ ܩܠܡܐ ܕܒܩܝ ܒܐܝܕܝܗܝ. ܒܨܘܪܐ ܐܢܫ̈ܐ ܕܝܗ، ܕܐܝܐ ܐܗܘܠ ܚܙܬ ܕܒܩܝ ܩܠܡܐ. ܐܢܐ ܣܒܒ ܟܝܩܐ ܟܬܒܢ. ܟܝܩܐ ܘܪܒܐ ܙܚܡܬ ܝܠܗ، ܟܬܒܢ ܒܝܗ ܪܒܐ ܨܦܝܝ. ܝܥܢܝ ܟܠܗ ܟܬܝܒ̈ܬܝ. ܘܠܐܟܐ ܥܒܝܕܢ ܫܘܠܢ̈ܐ ܪܒܐ ܓܘܪ̈ܐ، ܥܒܝܕܢ ܩܐ ܥܘܡܪܐ. ܝܥܢܝ ܪܒܐ ܪܒܐ ܓܘܪ̈ܐ ܟܬܝܒ̈ܬܐ ܕܝܝ ܩܐ ܥܘܡܪܐ. ܚܕ ܚܫܒܢ ܐܢ ܕܫܡܝܐ ܫܘܕܪܢ ܗܘܐ ܩܐܠܟܝ، ܚܙܝܐ ܗܘܐ ܠܟܝ. ܚܕ ܨܠܘܬܐ ܕܐܘܢ ܕܫܡܝܐ. ܗܝ 4 ܡܬܪ̈ܐ ܝܠܗ ܠܓܘܕܢ ܓܠܝ. ܠܓܘܕܢ ܟܬܝܒܐ ܚܕ ܪܝܫܐ. ܐܠܐ ܝܢ ܥܒܝܕܐ ܠܗ ܚܕ ܪܝܫܐ ܠܓܘܕܐ ܝܠܗ. ܟܬܝܒ̈ܬܐ ܕܥܘܡܪܐ ܚܕ ܪܝܫܐ ܠܓܘܕܐ ܝܢܐ ܟܠܗ. ܪܒܐ ܫܦܝܪܐ، ܚܙܝܬܘܢ. ܡܘ ܐܡܪܢܟܝ، ܘܥܪܒܝ ܪܒܐ ܠܐܟܐ ܪܒܐ ܝܠܝ ܝܕܥܝ ܠܝ. ܐܝܬܢ ܪܒܐ ܥܪܒܝܐ، ܨܪܛܘ ܝܥܢܝ خطاطين، calligrapher، ܒܣ ܠܝܬܢ quality ܕܝܝ. ܝܥܢܝ ܡܢ 30 ܓܢܬ̈ܐ، 40 ܓܢܬ̈ܐ، ܗܡܫܐ ܓܒܝ ܠܝ ܐܢܐ، ܩܕ ܥܒܕܢ mosque ܕܝܗܝ، ܩܕ ܥܒܕܢ. ܚܕ ܚܕ ܓܢܐ ܡܬܝ ܣܩܕܢ ܠܐ ܒܥܝܢ ܐܙܠܢ mosque، ܝܗܒܢ ܠܗ، ܐܢܐ ܟܬܒܢ ܠܗ ܠܘܪܩܐ ܐܢܝ ܥܒܕܝ ܠܗ، ܐܢܝ ܟܬܒܝ ܠܗ، ܓܪܒܝ ܟܬܒܝ ܠܗ. ܘܚܕ ܫܘܠܐ ܓܢܒܪܐ ܥܒܕ ܗܘܐ ܠܝ، ܗܡܫܐ ܪܒܐ ܣܘܕܢܐ ܝܗܘܐ ܩܐ ܐܒܘ ܕܒܝ. ܟܬܒܐ ܝܗܘܐ ܥܒܕܐ ܒܘܬ Olympic ܫܢܬܐ ܕ2007. ܓܘ ܟܬܒܐ ܒܬ ܥܒܕܐ ܝܗܘܐ ܒܨܡܐ ܠܐܟܐ ܓܘ ܐܘܣܬܪܠܝܐ. ܚܕ agent، news agent ܝܗܘܐ ܫܩܝܠܗ، ܪܒܐ ܥܠܝܐ ܝܢܐ، high level ܝܢܐ. ܐܝܓܗ ܒܚܕܪܐ ܝܗܘܐ ܠܚܕ ܣܪܘܛܐ، ܗܘܐ ܡܨܝܢܐ create، ܝܥܒܕ create، ܝܥܢܝ ܠܐ ܐܚܟܝ copy computer، create. ܐܝܟ ܕܝܢܐ ܚܙܝ ܫܘܠܝ ܡܢܕܝ ܒܪ ܐܘܐ ܐܢܫܐ ܕܘܣ ܝܠܗ ܩܐ ܕܐܘܐ ܫܘܠܐ. ܕܘܙܘܬܐ ܥܒܝܕܐ ܝܢܐ ܫܘܠܐ ܩܐܠܝܗܝ، ܒܣ ܠܐ ܝܕܥܢ ܗܘܐ ܐܢܝ ܛܝܡܐ ܕܗܘ ܟܬܒܐ ܝܠܗ ܗܕܟܐ ܕܝܢܐ ܫܩܝܠܐ ܡܢܝܗܝ ܒܘܫ ܪܒܐ. ܛܝܡܐ ܕܗܘ ܟܬܒܐ ܙܘܕܐ ܠ1 ܡܠܝܘܢ ܕܘܠܪ̈ܐ ܝܗܘܐ. ܘܐܢܐ ܠܐ ܝܘܢ ܫܩܝܠܐ ܚܡܣܬܐ ܣܬܐ ܡܢܝܗܝ. ܥܒܝܕܐ ܝܘܢ ܫܘܠܢ̈ܐ ܪܒܐ ܩܐܠܝܗܝ ܘܪܒܐ ܟܬܒ̈ܬܐ ܝܠܗ certificate ܩܐܠܝ ܘܫܡܝ ܓܘܗ ܟܠ ܡܢܕܝ. ܗܘ ܟܬܒܐ ܐܡܝܪܗ ܠܐ ܡܨܬ ܡܚܙܬ ܠܗ ܩܐ ܐܢܫ̈ܐ ܩܐ 5 ܫܢ̈ܐ. ܝܥܢܝ ܐܝܐ copy ܗܘܐ ܡܢܝ. ܐܓܕ ܗܘ ܟܬܒܐ ܕܘܠܗ ܡܢܝ ܘܡܨܢ ܡܚܙܢ ܠܗ ܡܢܕܝ، ܒܣ ܐܢܐ ܗܡܫܐ ܫܘܠܢ̈ܐ مثلا ܥܒܕܢ ܚܕܬܐ. ܠܝܫ ܣܦܪܢ ܒܬܪ ܩܡ 10 ܫܢ̈ܐ، ܩܡ 20 ܫܢ̈ܐ ܡܘܕܝ ܝܘܢ ܥܒܝܕܐ ܡܚܙܢ ܠܗ. ܗܡܫܐ ܫܘܠܐ ܚܕܬܐ ܝܠܗ. ܘܕܘܙܘܬܐ ܓܘ ܐܘܣܬܪܠܝܐ، ܡܘ ܐܡܪܢ ܠܟܝ، ܐܘܣܬܪܠܝܐ ܪܒܐ ܡܪܐ إقبال ܕܐܟܝ ܕܐܡܪܬ، ܐܝܬܠܢ ܐܘܡܢ̈ܐ ܣܘܕܢ̈ܐ، ܣܘܕܢ̈ܐ ܠܐܟܐ، ܐܝܬܠܢ ܐܕܘܪ ܗܝܕܘ ܒܠܟܐ ܕܝܕܥܬ ܠܗ. ܗܐ. ܐܕܘܪ ܗܝܕܘ. ܘܐܝܬܠܢ ܫܡܘܐܝܠ ܝܘܗܢܣ، ܐܢܐ ܘܫܡܘܐܝܠ ܪܒܐ ܚܒܪ̈ܘܬܐ ܝܘܚ، ܘܫܡܘܐܝܠ ܚܕ ܚܒܪܐ ܫܪܝܪܐ ܝܠܗ ܘܐܘܡܢܐ ܘܬܚܡܢܝܬ̈ܐ ܕܐܘܡܬܢܐ، ܓܘܪܒ ܠܢ ܥܒܕܚ، ܡܪܢ ܩܡ ܟܦܫ ܠܗܘܢ، ܩܡ ܓܡܥ ܠܗܘܢ ܠܚܕܕܐ ܐܚܢܢ artist، ܐܢܐ ܘܐܕܘܪ ܚܕ ܬܡܢܝܐ ܬܫܥܐ ܓܢܬ̈ܐ ܝܘܚ ܗܘܐ، ܐܡܝܪܗ ܚܝܠܝ ܝܠܗ ܕܚܕ ܫܪܚ ܥܒܕܚ ܚܕ ܡܢܕܝ ܩܐ ܒܢܝ̈ ܐܘܡܬܢ. ܪܒܐ ܨܦܝܝ ܬܚܡܢܬܐ ܝܠܗ. ܩܐ ܐܢܫ̈ܢ ܡܢܕܝ. ܗܐ. ܐܢܐ ܐܡܝܪܝ ܐܝܐ ܕܐܟܝ ܕܐܡܪܬ ܚܠܡܐ ܝܗܘܐ ܩܐܠܝ، ܐܢܐ ܗܡܫܐ ܝܢ 20 ܫܢ̈ܐ، 30 ܫܢ̈ܐ ܕܡܩܪܘܝܐ ܩܐ ܢܘܟܪ̈ܝܐ. ܩܡܘ ܠܐ ܝܗܒܚ ܠܗ ܐܘܐ ܝܘܬܪܢܢ ܩܐ ܕܝܢ، ܩܐ ܒܢܘܢ̈ܐ ܕܐܘܡܬܐ؟ ܘܠܐ ܝܘܚ ܗܘܐ ܬܚܡܘܢܐ ܒܘܬ ܙܘܙ̈ܐ ܕܘܙܘܬܐ، ܝܥܢܝ ܬܚܡܢܬܢ ܝܗܘܐ ܐܢ ܗܘܝ ܠܢ ܚܕ ܣܢܕܬܐ ܡܢ ܚܕ ܓܒܐ، ܐܚܢܝ ܐܘܐ ܡܢܕܝ ܒܬ ܥܒܕܚ ܠܗ. والله ܐܢܐ ܘܫܡܘܐܝܠ ܚܕܟܡܐ ܐܝܬ ܗܘܐ ܠܗܘܢ ܫܘܠܢ̈ܐ ܕܝܗܘܐ ܐܘܡܢ̈ܐ، ܐܢܐ ܘܫܡܘܐܝܠ ܚܫ ܠܢ ܒܗܝ. ܝܥܢܝ ܡܩܪܢ ܗܘܐ ܓܘ ܕܗܝ ܡܕܪܚܝܬܐ ܕܢܘܟܪ̈ܝܐ، ܘܝܬܢ ܗܘܐ ܥܨܪܬܐ ܬܡܐ ܩܐ 2 ܣܥܬ̈ܐ، ܝܕܥܬ ܡܢ ܚܕܢ ܗܘܐ، ܐܘܦ ܐܢܐ ܗܘܐ ܟܝܚܐ، ܚܙܢ ܗܘܐ 30 ܓܢܬ̈ܐ ܝܠ̈ܐ ܙܥܘܪ̈ܐ، ܡܢ 8 ܫܢ̈ܐ ܗܠ 10، 12. ܡܠܘܦܐ ܝܢ ܐܘܪܚܐ ܐܟܕܝܡܝܬܐ، ܕܐܟܝ ܐܘܪܚܐ ܐܟܕܝܡܝܬܐ، ܝܥܢܝ ܓܪܫܐ ܫܟܠܐ، step by step ܕܐܟܝ ܕܐܡܪܝ، ܝܥܢܝ ܦܨܘܠܬܐ ܦܨܘܠܬܐ. ܘܒܗܝ ܥܕܢܐ ܝܗܒܠܢ ܗܘܐ ܚܬܘܬܐ ܓܘ ܓܪܫܬܐ ܫܟܠܐ. ܝܥܢܝ ܚܕ ܥܕܢܐ ܡܥܒܪܚ ܗܘܐ ܫܟܠܐ ܘܚܕ ܐܬܘܬܐ ܓܘܗ. ܪܒܐ ܠܦ ܠܗ ܘܪܒܐ ܘܚܫ ܗܘܐ ܠܩܕܡܐ ܘܪܒܐ program ܐܝܬ ܗܘܐ ܠܢ. ܐܝܐ ܪܒܐ ܩܨܬ ܪܚܬܐ ܝܠܗ، ܒܥܝܬ ܒܩܪܬ ܠܝ ܒܝܗ، ܐܠܗܐ ܒܘܫ ܕܘ. ܗܐ، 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 ܒܣܝܡܐ ܪܒܐ. ܐܚܟܝ ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܚܘܪܙܢ ܘܗܡܙܡܚ ܒܘܬ ܕܐܗܐ ܩܨܬ ܒܡܠܝܘܬܐ، ܠܙܡ ܡܕܟܘܪܐ ܩܐ ܦܪ̈ܓܢܢ ܡܘܚܒ̈ܐ ܩܕ ܚܘܪܙܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܓܘ page ܕܗܓܝܢܐ ܐܬܘܪܝܐ ܥܠ Facebook، ܓܘ website ܗܓܝܢܐ ܐܬܘܪܝܐ.com، ܗܡ ܗܕܐ ܥܠ channel ܕܗܓܝܢܐ ܐܬܘܪܝܐ ܓܘ YouTube. ܘܚܘܪܙܐ ܕܝܢ ܒܬ ܦܝܫܝ ܡܘܨܠܝܐ ܥܠ ܢܘܗܕܪܐ Live، ܥܠ ܐܝܩܪܐ ܕܟܠ ܒܢܝ̈ ܐܘܡܬܢ ܓܘ ܐܬܪܐ ܕܐܒܗ̈ܬܢ. ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ، ܘܡܝܩܪܐ ܐܫܥܝܐ، ܐܢܐ ܒܥܝܢ ܗܘܐ ܒܩܪܢ ܗܘܐ ܡܢܘܟܘܢ ܐܝܬܠܘܟܘܢ ܝܠܘܦ̈ܐ ܐܬܘܪ̈ܝܐ ܝܢ ܠܐ، ܡܢܝ ܒܘܫ ܓܠܕܐ ܗܘܡܙܡ ܠܘܟܘܢ ܒܘܬ ܕܐܗܐ ܡܢܕܝ، ܘܪܒܐ ܒܚܕܝܐ ܝܘܢ ܩܕ ܡܘܠܦܐ ܝܬܘܢ، ܘܐܕܝܐ ܒܐܬܝܐ ܝܠܗ ܒܘܩܪܐ، ܐܝܬ ܡܢ ܕܐܢܝ ܝܠܘܦ̈ܐ ܩܕ ܚܝܫܐ ܝܢܐ ܒܕܐܗܐ ܐܘܪܚܐ ܘܡܘܚܒܘܢܐ ܝܢܐ ܐܘܡܢܘܬܐ ܘܐܕܝܐ ܩܒܘܠܐ ܝܢܐ ܩܪܝܢܐ ܒܘܫ ܥܠܝܐ ܘܦܪܝܫܘܢܐ ܝܢܐ ܐܗܐ ܐܘܪܚܐ ܩܕ ܐܙܠܝ ܒܝܗ ܓܘ ܚܝܘܬܝܗܝ ܝܢ ܠܐ؟ ܕܘܙܘܬܐ ܡܘ ܐܡܪܢ ܐܚܪܢܐ، ܐܝܬܢ ܚܕ ܡܢܕܝ ܐܢܐ ܚܙܢܗ ܓܘ ܒܢܘܢ̈ܢ ܐܬܘܪ̈ܝܐ ܝܢ ܟܠܗ، ܐܘܡܢܘܬܐ، ܝܥܢܝ ܫܩܝܠܚ ܚܕ ܚܝܐ ܙܡܪܬܐ ܘܪܩܕܐ. ܝܥܢܝ ܙܡܪܐ ܘܪܩܕܐ ܒܘܫ ܪܒܐ ܝܠܗ ܝܕܥܝ ܠܗ ܡܢ ܡܢܕܝܢ̈ܐ ܐܚܪ̈ܢܐ. ܠܐ، ܐܝܬܠܢ ܐܘܡܢܘܬܐ ܝܠܗ ܚܕ، ܕܐܟܝ ܕܐܡܪܬ، ܚܕ ܚܒܪܐ ܪܒܐ ܓܘܪܐ، ܐܝܬ ܪܒܐ ܡܢܕܝܢ̈ܐ ܕܐܘܡܢܘܬܐ. ܐܘܡܢܘܬܐ مثلا، ܐܕܝܐ ܐܢܐ ܕܝܢ ܥܒܕܐ ܗܘ ܣܪܛܐ، ܠܐ ܝܠܗ ܣܢܝ، ܠܐ ܝܠܗ ܣܢܝ، ܒܘܫ ܙܚܡܬ ܝܠܗ ܡܢ ܓܪܫܐ ܫܟܠܐ. ܥܒܝܕܢ ܗܘܐ، ܕܐܟܝ ܕܐܡܪܝ ܩܐܠܟܝ، ܥܒܕ ܠܢ ܐܢܐ ܘܫܡܘܐܝܠ ܐܘܢܝ، ܡܘܬܝ ܠܢ advertise، ܡܘܨܠܝ ܠܢ، ܐܝܬܠܢ ܡܩܪܝܬܐ ܩܐ ܒܢܝ̈ܢܐ ܕܐܘܡܬܝ ܚܘܪܝ، ܚܘܪܝ، ܠܐ ܫܩܠܐ ܗܩܐ، ܚܘܪܝ، ܒܣ ܬܝܡܘ. ܝܠܘܦܘ ܠܫܢܘܟܘܢ، ܝܠܘܦܘ ܐܬܘܬ̈ܐ، ܝܠܘܦܘ ܡܢܕܝ. ܡܢܕܝ ܥܪܒܝ، English ܘܣܘܪܬ. ܣܘܪܬ ܐܬܐ ܠܗܘܢ ܬܡܢܝܐ ܓܢܬ̈ܐ، ܥܪܒܝ ܐܬܐ ܠܗܘܢ ܚܕ 10 ܓܢܬ̈ܐ، ܘܐܣܪܢܝܐ ܐܘܦ ܢܘܟܪܝܐ ܐܬܐ ܠܗܘܢ. ܣܘܪ̈ܝܐ ܕܝܢܝ ܬܚܡܢܬܝܗܝ ܗܕܝܐ ܬܟܢܘܠܘܓܝܐ ܕܝܠܗ ܙܝܕܬܐ ܡܢܕܝ، ܠܝܬ ܠܗܘܢ ܗܝ ܓܒܠ ܕܐܬܒܝ ܒܣܥܬ̈ܐ ܩܕ ܝܠܦܝ ܠܗ ܗܘ ܡܢܕܝ. ܕܐܟܝ؟ ܩܐ ܛܘܦܣܐ ܐܢܐ ܐܡܪܝ ܩܐܠܝܗܝ، ܚܕ ܟܠ ܚܕ ܡܘܝܐ laptop ܕܝܗ، iPhone ܕܝܗ، ܘܐܝܐ. ܐܡܪܐ ܪܒܝ ܟܡܐ ܥܕܢܐ ܝܠܗ ܩܕ ܝܠܦܚ؟ ܐܡܪܝ ܐܚܪܢܐ course ܝܠܗ ܩܐ ܬܪܝ ܝܪ̈ܚܐ ܬܠܬܐ. ܐܡܪܐ ܬܪܝ ܫܒ̈ܬܐ ܒܝܠܦܚ. ܐܡܪܝ ܒܕܘܙܘܬܐ ܒܥܝܬ ܠܐ ܦܐܫ ܠܒܘܟ، ܬܪܝ ܫܒ̈ܬܐ ܒܣ ܒܝܠܦܢܘܟ ܕܐܟܝ ܕܒܩܬ ܩܠܡܐ. ܟܠܝ ܠܗ ܐܡܪܐ، ܗܝ ܕܐܟܝ ܝܠܗ؟ ܐܡܪܝ ܡܠܦܢܘܟ ܩܕ ܕܒܩܬ ܩܠܡܐ. ܐܬ ܝܕܥܢ ܝܗܒܢܘܟ ܓܝܬܪ، ܡܨܬ ܡܚܬ ܚܕ ܪܝܫܐ؟ ܡܨܬ ܛܠܬ ܒܝܕ ܓܝܬܪ ܡܚܬ music؟ ܐܡܪܐ ܠܐ. ܐܡܪܝ ܐܘܦ ܣܪܛܐ ܗܕܟ ܗܠܐ ܒܘܫ ܙܚܡܬ ܝܠܗ ܡܢ ܓܝܬܪ. ܐܡܪܐ ܕܐܟܝ؟ ܐܡܪܝ ܐܚܪܢܐ ܣܪܛܐ ܡܠܦܢܘܟ، ܐܝܬ ܠܗ ܗܢ ܕܓܢܗ، ܕܐܟܝ ܕܝܠܗ engineering ܘ building ܚܕ ܡܢܕܝ. ܐܘܦ ܐܚܢܝ ܐܝܢܐ ܝܠܗ create ܓܘܗ. Creation ܡܘ ܝܠܗ؟ ܝܥܢܝ ܬܚܡܢܬܐ ܕܐܢܫܐ ܡܢ ܓܘܐ ܐܬܝܐ. ܝܥܢܝ ܐܝܓܗ ܕܐܢܐ ܟܠܛܝܬܐ ܡܢ ܓܘܝ، ܝܥܢܝ ܟܠܗ ܠܫܢܐ ܕܟܬܒܢ ܣܪܛܐ، ܠܐ ܝܠܗ، ܝܥܢܝ ܚܫܒܝ، ܗܐ ܐܢܐ، ܠܐ، ܐܢܐ ܠܐ ܝܘܢ ܒܪܝܐ ܐܢܐ ܣܦܪܘܬܐ. ܝܠܝܦܢ، ܐܝܬ ܗܘܐ ܠܝ ܡܚܒܬܐ ܘܠܐ، ܡܘܡܬܝܐ. ܐܝܓܗ ܐܡܪܗ، ܝܥܢܝ ܪܒܝ ܠܐ ܡܨܚ ܝܠܦܚ ܬܪܝ ܫܒ̈ܬܐ؟ ܐܡܪܝ ܠܐ، ܐܢܐ ܠܐ ܝܘܢ ܡܠܘܦܘܟܘܢ ܒܬܪܝ ܫܒ̈ܬܐ، ܐܢܐ ܝܗܒܠܘܟܘܢ ܩܕܝܠܐ ܘܒܬܪ ܕܐܝܓܗ ܓܘܓܝܬܘܢ ܐܚܬܘܟܘܢ. ܦܬܚܝܬܘܢ ܠܗ ܬܪܥܐ ܘܓܘܓܝܬܘܢ ܐܚܬܘܟܘܢ. ܝܬܘܢ ܫܩܠܐ base ܕܐܟܝ ܕܐܡܪܝ، ܚܕ أساس، أساس ܕܚܕ ܡܢܕܝ، ܘܐܘܡܢܘܬܐ ܠܐ ܝܠܗ ܣܢܝ ܕܐܟܝ ܡܨܐ ܥܒܕ ܠܗ. ܝܥܢܝ ܐܢܐ ܡܘܩܪܝܢ ܪܒܐ، ܐܝܢܐ ܠܐ ܝܢܐ ܦܠܝܛܐ ܣܪܘܛܐ، calligrapher. ܦܠܝܛܐ ܝܢܐ ܝܕܥܝ ܚܕܟܡܐ، ܒܣ ܠܐ ܝܢܐ ܡܛܝ ܠܕܗܝ، ܕܐܟܝ ܕܪܒܐ ܙܡܪ̈ܐ، ܐܝܢܐ ܠܐ ܝܢܐ ܡܛܝ ܠܕܪܓܐ ܪܒܐ. ܝܥܢܝ level ܝܠܗ، ܟܠ ܚܕ ܐܝܬ ܠܗ level ܓܢܗ. ܐܢܐ ܪܒܐ ܝܘܢ ܒܚܕܝܐ، ܪܒܐ ܪܒܐ ܝܘܢ ܒܚܕܝܐ ܟܐ ܝܘܢ ܒܚܙܝܐ ܣܘܪ̈ܝܐ ܕܝܢܝ. ܝܠ̈ܐ ܙܥܘܪ̈ܐ ܒܘܫ ܝܢܐ ܝܠܦܐ ܓܠܕܐ، ܕܘܙܘܬܐ. ܡܘܚܝܗܝ ܒܘܫ ܨܦܝܐ ܝܠܗ، ܐܘ ܡܢܕܝ ܕܫܩܠܝ ܠܗ، ܟܐ ܡܬܝ ܠܗ ܓܘ ܡܘܚܝܗܝ، ܡܬܝ ܠܗ ܠܘܪܩܐ. ܐܢ ܓܘܪ̈ܐ، ܐܚܢܢ ܐܬܚ ܠܐ ܝܠܦܚ ܠܫܢܐ ܨܦܝܝ ܡܢܕܝ، ܠܐܢܝ ܡܐ ܕܡܬܚ ܠܗ ܓܘ ܡܘܚܢ، ܟܐ ܬܪܓܡܚ ܠܗ ܠܗܘ ܠܫܢܐ ܐܚܪܢܐ، ܚܠܐ ܐܡܪܚ ܠܗ ܒܡܪܕܘܬܐ ܕܬܚܠܝܦܐ، ܐܚܢܝ ܐܡܪܚ ܠܗ ܗܘ ܡܢܕܝ، ܠܐ ܗܘ ܡܪܕܘܬܐ ܕܗܘ ܐܬܪܐ. ܐܝܓܗ ܗܕܟܐ ܝܠܗ ܐܢܝ ܐܢܫ̈ܐ ܓܘܪ̈ܐ ܒܫܢ̈ܐ ܠܐ ܝܢܐ ܒܝܠܦܐ، ܐܝܓܗ ܐܝ ܫܩܠ ܠܗ، ܠܐ ܐܚܟܝ ܒܘܬ ܠܫܢܐ، ܫܩܠ ܠܗ ܒܘܬ art، ܒܘܬ ܐܘܡܢܘܬܐ، ܒܘܬ ܬܫܥܝܬܐ، ܒܘܬ ܟܠܗ ܡܢܕܝܢ̈ܐ. ܐܝܓܗ ܕܘܙܘܬܐ ܐܚܢܝ ܬܠܬܐ ܫܢ̈ܐ ܗܘܐ ܠܢ ܡܘܓܘܓܐ ܐܢܐ كورسات، ܒܐܬܝܐ group ܬܠܬܐ ܝܪ̈ܚܐ ܘܒܚܫܐ group. ܥܒܕ ܗܘܐ ܠܢ ܫܢܬܐ ܐܚܪܝܬܐ ܕܝܠ̈ܐ ܙܥܘܪ̈ܐ، ܘܪܒܐ ܡܢܝܗܝ ܣܩ ܗܘܐ ܠܗܘܢ ܠܩܕܡܐ، ܗܘܐ ܠܗܘܢ ܓܘ New South Wales، ܝܥܢܝ ܥܒܕ ܗܘܐ ܠܗܘܢ competition ܡܢ ܡܕܪ̈ܣܐ ܐܚܪ̈ܢܐ. ܝܠ̈ܐ ܕܝܢܝ ܡܢ ܚܡܫܐ ܐܢܐ ܕܐܟܝ ܕܐܡܪܬ prizes، ܐܪܒܥܐ ܩܡ ܩܪܡܝ ܠܗ. ܝܠ̈ܐ ܙܥܘܪ̈ܐ ܕܝܢܝ ܡܬܢ ܗܘܐ ܡܘܠܦܝܗܝ ܨܦܝܝ، ܘܪܒܐ ܝܗܘܐ ܐܝܬ ܗܘܐ ܠܝ ܐܝܩܪܐ ܒܝܗ، ܪܒܐ ܚܕܢ ܗܘܐ ܡܠܦܬܐ ܕܝܠ̈ܐ ܙܥܘܪ̈ܐ ܕܝܢܝ. ܝܥܢܝ ܐܝܟ ܟܠ ܒܢܘܢ̈ܐ، ܐܝܟ ܟܠ ܒܢܘܢ̈ܐ ܪܒܐ ܒܥܝܢ ܗܘܐ ܠܗܘܢ. ܥܒܕ ܗܘܐ ܠܢ ܐܢܐ، ܗܘ ܒܣܝܡܐ ܪܒܐ ܫܡܘܐܝܠ ܝܘܗܢܣ، ܪܒܐ ܝܠܗ، ܗܘ ܩܪܩܙ ܗܘܐ ܠܗ ܩܐܠܝ ܟܠ ܡܢܕܝ. ܐܢܐ ܩܐ ܩܪܩܘܙܐ، ܩܐ management، I'm very bad. I'm artist، ܐܘܡܢܐ ܝܘܢ، ܟܬܒܢ، ܒܣ management ܠܝܬ ܠܝ. ܐܕܝܐ ܐܢܐ ܡܫܠܡܢ̈ܐ ܗܡܫܐ ܗܘܝ، ܬܐ ܥܒܕܚ ܠܘܟ ܟܬܒܐ، ܬܐ ܥܒܕܚ ܠܘܟ ܗܕܟܐ ܡܢܕܝ. ܐܢܐ ܬܚܡܢܢ ܒܝܗ ܡܢ ܠܐ، ܫܡܐ ܕܡܫܠܡܢܘܬܐ ܠܐ ܒܥܝܢ ܗܘܐ ܠܝ ܫܡܐ. ܐܘܡܢܘܬܐ ܕܝܝ ܝܠܗ، ܩܐ ܐܘܡܬܐ ܕܝܝ ܡܚܒܢ ܡܢ ܟܠܗ ܠܒܝ، ܐܝܢܐ ܝܠܗ ܫܘܦܪܐ. ܐܘܡܬܐ ܘܫܘܦܪܐ. ܐܝܓܗ ܐܢ ܐܢܬ ܡܘܪܬ ܠܗ ܓܘ ܕܝܢܐ، ܓܘ religion، ܕܝܢܐ، ܡܘܪܬ ܠܗ ܓܘ ܦܘܠܝܛܝܩܘܬܐ، ܐܢܐ ܟܣܠܝ ܪܚܩܐ ܝܠܗ ܡܢܝ ܗܘ ܡܢܕܝ. ܩܡܘܕܝ؟ ܝܥܢܝ ܐܢܐ ܠܐ ܒܥܝܢ ܐܚܬܘܢ ܕܝܬܘܢ ܦܠܫܐ ܡܘܚܕܠܐ، شيعة ܘسنة ܘܐܚܪܢܐ ܘܩܛܠܐ ܚܕܕܐ. ܐܢ ܝܬܘܢ ܒܫܩܠܐ ܐܘܐ art ܗܕܟܐ ܡܢܕܝ، ܐܢܐ ܠܐ ܒܥܝܢ ܦܪܩܢ ܡܢܘܟܘܢ. ܗܝܓܗ ܕܘܙܘܬܐ ܐܚܢܝ ܠܐܟܐ ܦܠܚ ܗܘܐ ܠܗ، ܝܥܢܝ ܫܡܘܐܝܠ ܗܘܐ ܒܣܝܡܐ ܪܒܐ، ܥܒܕ ܗܘܐ ܠܢ ܗܕܟ. ܓܗܐ ܬܪܝ، ܒܥܝܚ ܗܘܐ ܐܙܠܚ ܗܘܐ ܠܥܝܪܩ، ܒܥܝܚ ܗܘܐ ܐܙܠܚ ܗܘܐ ܠܓܪܒܝܐ ܕܥܝܪܩ، ܝܥܢܝ ܠܕܗܘܟ، ܟܝܕܚ ܗܘܐ، ܢܒܠܚ ܗܘܐ ܠܗܘܢ ܠܘܚ̈ܐ ܕܝܠܕ̈ܐ ܙܥܘܪ̈ܐ، ܝܗܒܚ ܗܘܐ ܠܗܘܢ ܩܐܠܝܗܝ. ܦܬܝ ܕܘܠܗ ܦܠܛܐ ܡܢ bye bye. ܕܘܠܗ ܒܪܚܫܐ. ܦܚܠܬܐ. ܦܐ ܐܙܠܚ ܗܘܐ، ܓܪܓ ܐܙܠܚ ܗܘܐ، 2014 ܝܗܘܐ. 2014. ܗܘܙܪܚ ܗܘܐ ܓܢܢ ܟܠܗ ܡܢܕܝ، sponsor ܐܝܬ ܗܘܐ ܠܢ، ܝܥܢܝ ܟܝܬܐ ܗܙܪ ܝܗܘܐ ܟܠܗ ܡܢܕܝ. ܕܪܬܐ ܕܝܘܡܐ ܫܡܥ ܠܢ ܕܐܥܫ ܥܒܪܗ ܓܘ ܥܝܪܩ، ܓܘ ܡܘܨܠ. ܟܠܝ ܠܢ ܐܚܢܝ، ܡܘ ܐܙܠܚ ܒܕܗܝ ܥܕܢܐ، ܝܥܢܝ ܐܗܘܠܬܐ ܠܐ ܗܘܝ ܠܗ ܨܦܝܝ. ܫܒܝܩܐ ܠܢ ܡܢ ܩܐ ܚܕ ܥܕܢܐ ܐܚܪܬܐ. ܘܫܢܬܐ ܕܥܒܪܗ، ܫܢܬܐ ܕ2019، ܚܕܐ ܓܗܐ ܐܚܪܬܐ ܩܡ ܓܡܥ ܠܢ، ܐܚܪܢܐ ܐܢܐ ܘܫܡܘܐܝܠ ܝܗܘܚ ܡܘܚܕܕܐ، ܩܡ ܓܡܥܚ ܠܗܘܢ ܟܠܗ ܐܢܝ ܐܘܡܢ̈ܐ. ܐܝܬ ܗܘܐ ܠܢ ܟܝܬܐ ܡܢ ܣܘܝܕܢ، ܩܕ ܐܙܠܚ ܗܘܐ ܣܘܝܕܢ ܘܒܬܪ ܕܗܝ ܐܙܠܚ ܗܘܐ ܠܓܪܒܝܐ ܕܥܝܪܩ. ܐܡܝܪܚ ܗܘܐ ܩܕ ܡܚܙܚ ܠܗܘܢ ܐܘܡܢ̈ܐ ܕܐܘܣܬܪܠܝܐ ܡܘܕܝ ܝܘܚ ܥܒܕܐ. ܘܒܬ ܥܒܕܚ ܗܘܐ ܚܕܟܡܐ ܬܡܐ، ܕܐܟܝ ܕܐܡܪܬ، ܗܡܙܡܚ ܗܘܐ ܒܘܬ ܐܘܡܢܘܬܐ، ܗܡܙܡܚ ܗܘܐ ܒܘܬ، ܐܢܐ ܗܡܙܡܢ ܗܘܐ ܒܘܬ ܣܪܛܐ، ܫܡܘܐܝܠ ܪܒܐ ܨܦܝܝ ܝܠܗ ܒܘܬ ܕܪܡܐ، ܒܘܬ ܠܫܢܐ، ܒܘܬ ܫܥܪܐ. ܢܒܠܚ ܗܘܐ ܡܢܢ ܠܘܚ̈ܐ ܪܒܐ، ܦܪܣܚ ܗܘܐ ܠܗܘܢ، ܝܥܢܝ ܐܗܐ ܝܠܗ ܡܘ ܝܠܗ، ܚܝܠ ܚܝܠ ܝܠܗ ܩܕ ܡܛܚ، ܟܡܐ ܕܡܨܚ ܣܘܪ̈ܝܐ ܩܪܒܝ ܠܚܕܕܐ ܘܐܘܡܢ̈ܐ، ܐܘܡܢܘܬܐ ܝܠܗ ܟܣܠܝ، ܝܠܗ ܬܫܥܝܬܐ. ܝܥܢܝ ܐܘܡܢܘܬܐ ܡܨܬ ܡܕܥܬ ܠܗ ܚܝܠܟ، ܡܕܥܬ ܠܗ ܟܡܐ ܝܘܚ ܐܚܢܝ ܓܢܒܪ̈ܐ ܐܬܘܪ̈ܝܐ. ܝܥܢܝ ܐܝܬܠܢ ܐܝܩܪܐ ܘܫܘܗܪܐ ܒܟܠܗ ܐܘܡܢ̈ܐ ܕܝܢ. ܘܒܥܩܒܠ ܝܠܗ ܐܘܦ ܐܝܐ ܓܗܐ ܬܪܝ ܗܘܙܪܚ ܗܘܐ، sponsor ܐܝܬ ܗܘܐ ܠܢ، ܘܐܙܠܚ ܗܘܐ ܩܐ ܣܘܝܕܢ ܘܡܢ ܬܡܐ ܕܪܚ ܠܥܝܪܩ، ܗܘܐ ܠܗ ܐܘܐ ܡܪܥܐ ܕܟܘܪܘܢܐ. ܐܝܟ ܝܪܚܐ ܕ1 ܐܡܝܪܚ ܗܘܐ ܩܕ ܐܙܠܚ ܗܘܐ ܝܪܚܐ ܕ8. ܗܘܐ ܠܗ ܟܘܪܘܢܐ ܘܠܝܬܢ ܐܚܪܢܐ. ܒܥܩܒܠ ܝܠܗ. ܓܡܢ ܩܐ ܫܡܘܐܝܠ ܠܐ ܐܡܪܬ ܠܝ ܚܕܐ ܓܗܐ ܐܚܪܬܐ ܒܠܟܐ ܕܐܙܠܚ ܬܗܘܐ ܚܕ ܡܢܕܝ ܐܚܪܢܐ. ܐܡܪܗ ܠܐ ܠܐ ܗܝܓܗ. ܒܣ ܕܣܘܝܕܢ ܗܠܐ ܓܘ ܚܝܠ ܝܠܗ، ܕܣܘܝܕܢ. ܗܠܐ ܓܘ ܚܝܠ ܝܠܗ. ܘܐܢܐ ܓܪܒܢ ܗܡܫܐ ܝܥܢܝ، ܐܢܐ ܐܠܗܐ ܡܢܬܐ، ܗܐ، ܒܣܦܪܚ، ܗܐ. ܐܠܗܐ ܡܢܬܐ، ܣܒܒ ܐܢܐ ܡܢ ܥܡ ܡܝܩܪܐ ܫܡܘܐܝܠ ܗܘܡܙܡܚ ܗܘܐ ܐܦ ܩܬܝ ܐܡܝܪܐ ܗܘܐ ܩܕ ܒܬ ܐܙܠ ܠܣܘܝܕܢ، ܒܬ ܐܡܝܪܗ ܒܬ ܡܚܙܚ ܬܡܐ ܠܘܟ ܘܡܢܕܝܢ̈ܐ ܐܚܪ̈ܢܐ، ܘܐܚܢܢ ܗܘܡܙܡܚ ܗܘܐ ܩܕ ܪܒܝ ܣܡܝܪ ܚܘܫܒܐ ܩܕ ܝܠܗ ܓܘ ܣܘܝܕܢ، ܒܬ ܥܒܕ ܗܘܐ ܕܦܩܬܐ ܥܡ ܟܠܘܟܘܢ ܘܒܬ ܫܩܠ ܗܘܐ ܦܝܠܡܐ ܘܨܘܪ̈ܝܬܐ ܡܢ ܕܐܢܝ ܠܘܚ̈ܐ ܕܝܘܟܘܢ، ܘܒܡܠܝܘܬܐ ܒܬ ܥܒܕܚ ܗܘܐ ܚܘܪܙܐ ܫܦܝܪܐ، ܐܝܢܐ ܕܐܟܝ ܕܐܡܪܘܟܘܢ ܥܩܒܠ ܝܠܗ، ܗܡܘܢܐ ܝܘܚ ܩܕ ܒܬ ܐܬܐ ܚܕ ܝܘܡܐ ܘܐܢ ܬܚܡܢܝܬܘܟܘܢ ܒܬ ܡܡܛܝܬܘܢ ܠܗܘܢ ܥܠ ܐܝܬܘܬܐ ܘܒܬ ܥܒܕܝܬܘܢ ܠܗܘ ܫܘܠܐ ܕܩܕ ܒܥܝܬܘܢ ܗܘܐ ܥܒܕܝܬܘܢ ܗܘܐ ܠܗ. ܦܪ̈ܓܢܢ ܡܘܚܒ̈ܐ، ܒܛܠܒܐ ܝܘܚ ܡܢܘܟܘܢ ܡܚܠܝܬܐ ܐܢ ܒܚܙܝܐ ܝܬܘܢ ܟܬܪܐ ܓܘ ܚܘܪܙܢ، ܚܕܟܐ ܒܐܘܪܚܐ ܕinternet، ܚܕ ܚܕܟܐ ܒܚܪܒܐ ܝܠܗ video، ܠܐ ܝܠܗ ܓܘ ܐܝܕܐ ܕܝܢ، ܒܛܠܒܐ ܝܘܚ ܡܚܠܝܬܐ ܡܢ ܟܠ ܚܕ ܡܢܘܟܘܢ. ܐܚܢܢ ܓܪܘܒܐ ܝܘܚ ܩܕ ܚܘܪܙܐ ܕܝܢ ܗܘܝ ܫܦܝܪܐ، ܓܪܘܒܐ ܝܘܚ ܡܣܒܚ ܠܗ ܚܝܠܘܟܘܢ، ܐܢ ܗܘܝܐ ܝܢܐ ܟܬܪܐ ܒܐܘܪܚܐ ܕinternet، ܐܚܢܢ ܠܐ ܡܨܚ ܚܕ ܡܢܕܝ ܥܒܕܚ. ܗܘܝܬܘܢ ܒܣܝܡ̈ܐ ܩܕ ܥܡܢ ܝܬܘܢ ܘܩܕ ܒܚܙܝܐ ܝܬܘܢ. ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ. ܐܪܚܢ ܡܘܚܒܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ ܝܠܗ ܐܘܡܢܐ ܐܬܘܪܝܐ ܡܝܩܪܐ ܫܝܐ ܟܝܐ ܡܢ ܐܬܪܐ ܕܐܘܣܬܪܠܝܐ. ܘܡܝܩܪܐ ܫܝܐ، ܕܐܟܝ ܕܦܘܩܕ ܠܘܟܘܢ، ܐܚܟܝ ܫܘܠܘܟܘܢ ܝܠܗ ܐܘܡܢܘܬܐ، ܠܐ ܚܒܛܝܬܘܢ ܓܘ ܦܘܠܝܛܝܩܐ، ܠܐ ܚܒܛܝܬܘܢ ܓܘ ܡܢܕܝܢ̈ܐ ܐܚܪ̈ܢܐ، ܠܐ ܡܚܒܝܬܘܢ ܦܠܫܐ ܘܕܘܪܫܐ، ܘܟܠ ܚܝܘܬܘܟܘܢ ܒܪܫܝܬܘܢ ܒܕܐܗܐ ܐܘܪܚܐ ܕܐܘܡܢܘܬܐ ܚܝܝܬܘܢ. ܐܝܬܠܝ ܐܝܩܪܐ ܩܕ ܚܡܘܝܐ ܝܬܘܢ ܐܘܡܢܘܬܐ، ܩܕ ܡܬܘܝܬܘܢ ܐܝܩܪܐ ܥܠ ܐܘܡܢܘܬܐ ܕܐܬܘܪ ܥܬܝܩܬܐ، ܐܘܡܢܘܬܐ ܕܝܢ، ܩܕ ܒܕܪ̈ܐ ܫܢ̈ܐ، ܒܐܠܦ̈ܐ ܫܢ̈ܐ ܗܠ ܐܕܝܐ ܦܝܫܬܐ ܝܠܗ، ܘܡܪܘܚܘܬܘܢ ܘܓܪܘܒܬܘܢ ܦܠܚܝܬܘܢ ܒܕܐܗܐ ܐܘܪܚܐ ܘܡܘܠܦܬܘܢ ܝܠ̈ܐ ܙܥܘܪ̈ܐ، ܙܪܝܥܘܬܘܢ ܐܗܐ ܚܘܒܐ ܩܐ ܕܐܢܝ ܝܘܒܠ̈ܐ ܕܩܕ ܒܐܬܝܐ ܝܢܐ ܐܕܝܐ ܡܢ ܒܬܪ ܕܝܘܟܘܢ، ܘܗܡܘܢܐ ܝܘܢ ܒܬ ܗܘܝ ܠܘܟܘܢ ܚܕܟܡܐ ܝܠܘܦ̈ܐ ܝܢ ܚܕ ܝܠܘܦܐ ܗܘܝ ܠܘܟܘܢ ܩܕ ܐܙܠ ܒܕܐܗܐ ܐܘܪܚܐ، ܝܥܢܝ ܐܗܐ ܫܘܠܐ ܕܝܘܟܘܢ ܠܐ ܡܐܬ، ܒܬ ܦܐܫ، ܘܒܬ ܗܘܐ ܚܕ ܩܕ ܡܢ ܒܬܪ ܕܝܘܟܘܢ ܗܪ ܐܗܐ ܡܢܕܝ ܒܬ ܥܒܕ ܠܗ، ܘܒܬ ܚܡܝ ܠܗ ܡܪܕܘܬܐ ܕܝܢ، ܒܬ ܚܡܝ ܠܗ ܐܗܐ ܬܫܥܝܬܐ ܕܝܢ. ܗܡܘܢܐ ܝܘܢ ܒܬ ܗܘܝ ܠܘܟܘܢ ܐܝܬ، ܒܣܡܐ ܓܢܟܝ، ܪܒܐ ܕܘܙ. ܪܒܐ، ܪܒܐ ܫܪܝܫܘܬܐ، ܪܒܐ ܣܠܝܨܘܬܐ ܗܡܙܡ ܠܟܝ ܘܪܒܐ ܕܘܙ ܝܬ ܒܐܡܪܐ. ܗܪ ܐܝܐ ܝܗܘܐ ܚܝܠܢ، ܐܚܢܝ ܐܘܐ ܡܢܕܝ ܓܪܓ ܫܒܩܚ ܠܗ، ܐܚܢܝ ܐܙܢ̈ܐ ܝܘܚ، ܓܪܓ ܫܒܩܚ ܠܗ ܩܐ ܒܢܘܢ̈ܐ ܕܐܘܡܬܢ ܚܕ ܡܢܕܝ. ܐܢܐ ܚܫܒܢ، ܐܝܐ ܚܕ ܣܗܡܐ ܕܓܢܝ ܝܠܗ، ܬܚܡܢܬܝ ܝܠܗ، ܟܠ ܚܕ ܐܝܬ ܠܗ ܚܕ ܡܢܕܝ ܕܝܗܒܠ ܩܐ ܐܘܡܬܗ. ܠܐ ܝܠܗ ܐܚܟܝ ܙܘܙ̈ܐ. ܠܐ ܝܠܗ ܐܚܟܝ ܙܘܙ̈ܐ. ܕܘܙܘܬܐ ܐܢܐ ܐܝܓܗ ܩܕܡ 40، 50 ܫܢ̈ܐ ܦܠܛ ܠܝ ܡܢ ܥܝܪܩ، ܡܘܕܝ ܐܡܪܝ ܗܘܐ ܚܕ ܡܢܕܝ ܩܐܠܝ ܐܘܡܬܢܝ̈ܐ ܕܝܘܚ ܦܠܛܐ، ܐܡܪܐ ܐܘܡܬܢܘܬܐ، that's it. 30 ܫܢ̈ܐ ܐܬܝ ܡܢܫܬ ܠܗ، ܠܐ ܣܘܪܬ، ܠܐ ܗܝܟ ܡܢܕܝ، ܠܐ. ܡܙܒܘܛ ܝܘܚ ܩܐܠܗ، ܐܢ ܕܝܢܐ ܐܡܪܐ ܗܕܟ، ܠܐ، ܗܠܐ ܒܚܝܐ ܝܘܚ ܘܒܘܫ ܨܦܝܝ ܝܘܚ ܡܢ ܩܕܡܬܐ. ܒܘܫ ܨܦܝܝ ܩܕܡ 40 ܫܢ̈ܐ. ܒܘܫ ܨܦܝܝ ܡܢ 40 ܫܢ̈ܐ، 45 ܫܢ̈ܐ، ܐܝܬܠܢ ܡܕܪ̈ܫܝܬܐ ܠܐܟܐ، ܕܘܢܐ ܡܩܪܘܝܐ، ܩܘܡܪ̈ܢܢ ܡܩܪܘܝܐ ܣܘܪܬ، ܝܠܢ ܕܘܢܐ ܡܩܪܘܝܐ ܣܘܪܬ، ܐܘܦܢ ܕܝܢܐ ܪܚܩܐ ܚܕܟܐ، ܐܝܢܐ ܐܘܡܬܝܘܬܐ ܓܘ ܕܡܐ ܝܠܗ. ܐܘܡܬܢܝܘܬܐ. ܚܕ ܡܢܕܝ ܐܚܪܢܐ ܒܥܝܢ ܗܘܐ ܐܡܪܢ ܗܘܐ ܕܘܙܘܬܐ، ܡܢܫܝܢ ܗܘܐ. ܣܡܝܪ ܚܘܫܒܐ ܝܠܗ ܡܢ ܣܘܝܕܢ. ܠܐ؟ ܐܘ ܚܒܪܘܟܘܢ. ܐܝܩܪܐ ܒܝܗ ܥܒܕ ܗܘܐ ܠܗ ܚܕ ܬܦܩܬܐ ܪܒܐ ܩܡ ܐܬܐ ܗܘܐ ܠܗ ܣܘܕܝܠܗ ܡܢ ܗܘ vice president ܗܢܐ university ܓܘ Spain. ܣܡܢܢܟܐ ܝܠܗ، ܡܘ ܝܠܗ ܫܡܗ؟ ܐܦܪܝܡ ܝܠܕܝܙ. ܪܒܐ ܣܘܕܢܬܐ ܚܝܠ ܥܒܕܐ ܗܘܐ ܟܘܪܣܝ ܕܢܝܢܘܐ. ܪܒܐ ܠܒܝ ܦܬܚ ܗܘܐ ܠܗ. ܝܥܢܝ ܪܒܐ ܝܗܘܐ ܡܙܒܘܛܐ ܡܢ ܚܝܠܝ. ܝܥܢܝ ܐܢܐ ܗܕܟܐ ܬܚܡܢܢ. ܝܥܢܝ ܐܘܐ ܐܚܢܝ ܠܐ ܝܠܗ ܐܚܟܝ ܓܘ ܙܡܪܬܐ ܘܪܩܕܐ ܐܘܡܬܢܝܘܬܐ. ܓܪܓ ܥܒܕܚ ܠܢ ܚܕ ܡܢܕܝ base، ܝܥܢܝ ܠܫܢܐ ܝܠܗ ܗܘ ܒܘܫ ܡܢܕܝ ܚܝܠܢܐ ܩܐ ܐܘܡܬܐ، ܩܐ ܦܝܫܬܐ ܕܐܘܡܬܐ. ܠܫܢܐ ܐܢܢܩܝܐ ܝܠܗ، ܪܒܐ ܪܒܐ ܐܢܢܩܝܐ ܝܠܗ. ܘܡܢܕܝܢ̈ܐ ܐܚܪ̈ܢܐ ܐܬܝ ܒܬܪܗ. ܐܝ ܚܝܘܬܐ ܕܟܘܪܣܝ ܕܢܝܢܘܐ ܪܒܐ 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 ܣܙܓܘܪܐ ܡܢܗ ܘܪܒܐ ܣܘܕܢܬܐ ܝܠܗ. ܬܟܠܬ ܗܘܐ ܟܠܗ ܐܘܡܬܢܝ̈ܐ ܕܝܢ، ܩܡܘܕܝ ܐܚܢܝ ܝܘܚ ܒܣ ܗܘܚ ܗܝܘܪܐ ܥܘܡܪ̈ܢܐ، ܗܝܘܪܐ ܐܢܝ ܡܢܕܝܢ̈ܐ ܡܕܪܫܐ، ܗܝܘܪܐ ܐܘܡܢ̈ܐ. ܣܢܝܩܐ ܝܘܚ، ܣܢܝܩܐ ܝܘܚ ܠܚܕܐ، ܣܢܝܩܐ ܝܘܚ ܝܥܢܝ at least ܩܐ ܪܝܫ. ܗܕܝܐ ܐܢܐ ܩܐ ܛܘܦܣܐ ܐܡܪܢ ܚܕ ܛܘܦܣܐ ܠܡܪܐ، ܐܢܐ ܟܐ ܡܚܒܢ ܐܘܡܬܝ، ܪܒܐ ܟܐ ܡܚܒܢ ܐܘܡܬܝ، ܡܨܠܘܝܐ ܝܘܢ ܫܘܠܐ ܓܘ Assyrian art، ܒܐܬܝܐ ܝܢܐ، ܠܐ ܝܘܢ ܒܐܡܪܐ ܐܢܐ ܩܕ ܡܚܝ ܠܝ ܟܦܐ ܩܐ ܡܢܕܝ. ܒܣ ܐܢܫ̈ܐ ܕܝܢܐ ܚܙܝܐ، مثلا، ܡܢܝܢܢ ܝܠܗ ܚܕܟܐ، ܘܐܢܐ ܝܠܝ ܥܒܝܕܢ ܓܘ ܕܐܢܝ ܕܥܪܒܝܐ، ܓܘ Facebook، ܐܝܬܢ group، ܐܝܬܢ ܪܒܐ group، ܩܠܝܒܐ ܝܢܐ، ܦܝܫܐ ܝܘܢ ܓܘ ܚܕܟܡܐ ܡܢܝܗܝ، ܠܐ ܗܡܢܬ ܐܢ ܡܨܠܢ ܚܕ ܡܢܕܝ، ܚܕ ܚܕ ܓܗܐ ܓܘ ܚܕ ܝܘܡܐ 900، 1000 ܡܛܝ like. ܒܪܐܝܐ. ܘܠܐ ܡܘܪܢ ܠܐ ܓܘ ܕܝܢܐ، ܠܐ ܓܘ ܕܝܢܐ. ܡܘܪܢ ܓܘ ܚܘܒܐ ܘܫܘܦܪܐ ܕܕܘܢܝܐ. ܠܐ ܡܘܪܢ ܓܘ ܕܝܢܐ، ܠܐ ܡܚܒܢ ܡܘܪܢ ܓܘ ܕܝܢܐ. ܝܕܥܬ ܐܕܝܐ ܫܘܪܐ ܠܗܘܢ ܒܝܕܥܝܐ ܕܝܢ ܐܬܘܪܝܐ. ܪܒܐ ܡܢܝܗܝ ܫܘܪܐ ܠܗܘܢ ܒܝܕܥܝܐ ܒܬ ܐܬܘܪܝܐ. ܓܘ ܝܘܡܐ ܒܐܬܝܐ ܝܠܗ 500، 600، ܐܢܝ ܒܥܝ friendship. ܝܥܢܝ ܒܥܝ ܚܒܪܘܬܐ. ܐܢܐ ܓܘ ܫܘܩܐ ܒܝܢܐ ܡܘ ܥܒܕܢ ܠܗܘܢ ܐܢܐ؟ ܝܥܢܝ ܬܠܝܦܘܢܝ ܚܕ ܚܕ ܓܗܐ 3 ܣܥܬ̈ܐ، 4 ܣܥܬ̈ܐ ܦܪܩܐ ܝܠܗ. ܡܬܝܢܐ ܒܩܘܪܐ ܘܡܢܕܝ. ܠܐ ܝܘܢ ܐܢܐ، ܝܥܢܝ ܐܘܦܢ ܝܢܐ ܣܘܪ̈ܝܐ ܕܝܝ، ܝܥܢܝ ܐܡܐ، ܝܥܢܝ ܒܟܬܒܝ ܒܚܙܝܐ ܫܘܠܢܝ، ܐܝܢܐ ܐܢܐ ܚܕܝܐ ܝܘܢ ܡܢ ܕܐܢܝ ܐܡܐ، ܒܘܫ ܨܦܝܝ ܝܢܐ ܡܢ ܕܐܢܝ ܕܐܝܬ ܠܝ 4000، 4000 ܥܪ̈ܒܝܐ ܝܢܐ، ܡܢ ܐܠܓܝܪܝܐ ܝܢܐ، ܡܢ ܬܘܢܣ ܝܢܐ، ܡܢ ܟܠܗ ܕܘܟܢ̈ܐ. ܫܡܝ ܕܘܠܗ ܦܠܝܛܐ ܓܘܗ، ܗܝ ܝܕܥܝ ܠܝ. ܗܘܝ، ܐܢܐ ܠܐ ܝܘܢ ܬܚܡܘܢܐ ܒܣ، ܐܝܢܐ ܬܚܡܘܢܐ ܡܢ ܕܐܢܝ ܐܘܡܬܐ، ܐܢ ܣܘܪܝܘܬܐ ܕܝܢ، ܐܘܡܢ̈ܐ ܕܝܢ، ܐܕܝܐ ܫܘܪܝܐ ܝܢ ܡܨܠܘܝܐ، ܐܝܟܐ ܕܐܝܬ ܐܢܫ̈ܐ ܦܪܡܝ ܠܗܘܢ ܫܘܠܝ، ܐܝܬ ܐܢܫ̈ܐ ܠܐ ܦܪܡܝ ܠܗܘܢ ܫܘܠܝ. ܐܝܓܗ ܐܢܐ ܠܐ ܡܨܢ ܡܨܒܢ ܚܝܠܐ، ܕܐܟܝ ܕܐܡܪܝ، ܐܘܡܢܐ ܠܐ ܡܨܐ ܚܙ ܚܝܠܐ ܕܟܠܗ. ܘܗܡܫܐ ܐܢܐ ܐܡܪܢ، ܠܐ ܝܘܢ ܐܢܐ ܡܨܠܘܝܐ ܐܢ ܐܢܫ̈ܐ ܕܝܢܝ، ܒܣ ܐܘܡܢܘܬܐ ܐܣܝܪܬܐ ܝܠܗ ܒܘܬ ܡܪܕܘܬܐ. ܝܥܢܝ ܪܒܐ ܓܗ̈ܐ، 90 ܓܘ 100، ܐܘ ܕܝܠܗ ܡܘܪܕܢܐ ܪܒܐ ܒܘܫ ܟܐ ܦܪܡܐ ܒܐܘܡܢܘܬܐ، ܘܫܩܠ ܠܗ ܟܐ ܬܫܥܝܬܐ، ܫܩܠ ܠܗ ܟܐ ܫܘܦܪܐ، ܫܩܠ ܠܗ ܕܐܟܝ ܕܒܥܐ، ܒܣ ܝܠܗ ܐܣܝܪܬܐ ܒܘܬ ܐܘܡܢܘܬܐ، ܐܣܝܪܬܐ ܝܠܗ ܒܘܬ ܡܪܕܘܬܐ ܘܒܘܬ ܬܫܥܝܬܐ. ܐܝ ܟܣܠܝ ܗܕܟܐ ܝܠܗ ܓܠܝܬܐ ܕܐܢܫ̈ܐ ܐܚܪ̈ܢܐ ܕܐܝ ܬܚܡܢܝ ܒܝܗ. ܒܣܝܡܐ ܪܒܐ، ܚܝܝܬܘܢ ܩܐ ܕܐܢܝ ܚܒܪ̈ܢܐ ܕܐܡܝܪܐ ܠܘܟܘܢ، ܪܒܐ ܫܦܝܪܐ، ܒܣܪܣܬܘܬܐ ܗܘܡܙܡ ܠܘܟܘܢ، ܐܝܬܠܝ ܐܝܩܪܐ، ܡܝܩܪܐ ܐܫܥܝܐ، ܪܒܐ ܚܕܝ ܠܝ ܩܕ ܐܕܝܘܡ ܥܡܢ ܝܬܘܢ ܗܘܐ ܘܡܘܬܝ ܠܘܟܘܢ ܥܕܢܐ، ܟܡܐ ܥܕܢܐ ܗܪ ܗܘܐ ܠܢ ܗܡܙܘܡܐ، ܗܪ ܡܪܝܘܙܐ ܝܘܚ ܗܘܐ ܩܕ ܥܒܕܚ ܗܘܐ ܠܗ ܗܕܦܩܬܐ ܘܗܪ ܗܘܝܢ ܗܘܐ ܩܛܪܐ، ܠܐ ܗܘܐ ܗܘܝܐ ܗܝ ܟܡܐ ܓܗ̈ܐ ܫܘܚܠܦܐ ܠܢ ܝܘܡܢ̈ܐ، ܐܝܢܐ ܐܕܝܐ ܕܘܒܚ ܝܬܝܒܐ ܘܗܡܙܘܡܐ ܘܐܝܬܠܝ ܐܝܩܪܐ، ܕܡܓܕ ܐܝܬܠܝ ܐܝܩܪܐ ܒܟܠ ܐܘܡܢ̈ܐ ܕܐܘܡܬܐ ܐܬܘܪܝܬܐ، ܕܐܟܝ ܕܐܢܐ ܟܠ ܥܕܢܐ ܒܐܡܪܐ ܝܘܢ، ܐܚܬܘܢ ܝܬܘܢ ܚܡܘܝܐ ܬܫܥܝܬܐ ܕܝܢ، ܚܡܘܝܐ ܡܪܕܘܬܐ ܕܝܢ، ܐܚܬܘܢ ܝܬܘܢ ܡܚܘܪܐ ܦܬܐ ܕܝܢ. ܘܡܕܘܥܢ ܩܐ ܟܠ ܢܘܟܪ̈ܝܐ، ܡܕܘܥܐ ܝܬܘܢ ܩܕ ܐܬܘܪ̈ܝܐ ܠܐ ܝܢܐ ܐܚܟܝ ܙܡܪ̈ܐ ܘܪܩܕܐ، ܕܐܟܝ ܕܦܘܩܕ ܠܘܟܘܢ. ܐܝܐ ܟܠ ܥܕܢܐ ܒܐܡܪܐ ܝܘܚ ܘܟܠܢ ܒܐܡܪܐ ܝܘܚ، ܐܕܝܐ ܠܐ ܝܘܢ ܒܝܕܥܝܐ ܩܡܘܕܝ، ܟܠ ܐܚܟܝ ܒܚܫܒܐ ܝܢܐ ܩܕ ܐܢ ܙܡܪܝ، ܐܢ ܡܚܝ ܓܘ ܨܕܪܝܗܝ ܬܢܝ ܐܚܢܢ ܐܬܘܪ̈ܝܐ ܝܘܚ، ܘܚܕ ܥܕܢܐ ܐܬܐ ܬܢܕܠܝ ܠܗ ܚܕ ܕܘܟܬܐ ܓܘ ܐܦܬܡܒܝܠ ܝܢ ܓܘ ܒܝܬܐ، ܒܝܕܥܝܐ ܦܪܩ ܠܗ ܐܬܘܪܝܘܬܐ. ܠܫܢܐ ܠܐ ܝܢܐ ܚܡܘܝܐ، ܡܪܕܘܬܐ ܠܐ ܝܢܐ ܚܡܘܝܐ، ܐܝܢܐ ܐܚܟܝ ܒܐܡܪܐ ܝܢܐ ܐܚܢܢ ܐܬܘܪ̈ܝܐ ܝܘܚ ܘܒܪܩܕܐ ܝܢܐ ܫܝܚܢ̈ܐ. ܠܐ ܝܠܗ ܕܘܙ ܗܕܟܐ، ܘܗܡܘܢܐ ܝܘܚ ܩܕ ܐܢܝ ܚܒܪ̈ܢܐ ܕܝܘܟܘܢ ܒܬ ܡܛܝ ܥܠ ܢܬܐ ܕܟܠ ܐܢܝ ܩܕ ܠܐ ܝܢܐ ܒܝܠܦܐ ܠܫܢܐ، ܠܐ ܝܢܐ ܚܡܘܝܐ ܠܫܢܐ، ܠܐ ܝܢܐ ܒܢܛܪܐ ܘܠܐ ܝܢܐ ܡܝܩܘܪܐ ܠܫܢܐ. ܘܐܢܝ ܚܒܪ̈ܢܘܟܘܢ ܒܬ ܡܛܝ ܥܠܝܗܝ ܘܒܬ ܬܚܡܢܝ ܒܕܐܗܐ ܡܢܕܝ، ܘܒܠܟܐ ܫܪܝ ܒܝܠܦܐ ܘܡܚܒܝ ܩܕ ܚܡܝ ܠܗ ܐܗܐ ܡܪܕܘܬܐ ܕܝܢ ܘܠܫܢܢ ܘܟܠ ܡܢܕܝ. ܗܘܝܬܘܢ ܒܣܝܡ̈ܐ. ܐܕܝܐ ܠܐ ܡܪܝܚܚ ܥܠ ܦܪ̈ܓܢܢ ܡܘܚܒ̈ܐ، ܗܕܟܐ ܐܢ ܝܬܒܚ ܗܡܙܡܚ ܡܨܚ ܒܣܥܬ̈ܐ ܗܡܙܡܚ. ܗܡܘܢܐ ܝܘܢ ܡܢܕܪܫ ܒܬ ܗܘܝ ܠܢ ܚܘܪܙܐ، ܐܝܢܐ ܠܐ ܡܪܝܚܚ ܘܠܐ ܡܣܩܕܠܚ ܠܗܘܢ ܐܕܝܐ ܫܡܥܢ̈ܢ ܡܘܚܒ̈ܐ. ܛܠܒܢ ܡܢܘܟܘܢ ܐܓܪܬܐ ܐܚܪܝܬܐ ܕܚܘܪܙܐ ܕܐܕܝܘܡ ܩܐ ܐܘܡܬܐ ܐܬܘܪܝܬܐ. ܐܝܢܐ ܡܢ ܕܩܕܡ ܕܝܗܒܢ ܦܪܣܬ ܩܬܘܟܘܢ ܩܕ ܡܡܛܝܬܘܢ ܠܗ ܐܓܪܬܘܟܘܢ، ܠܐܟܐ ܒܥܝܢ ܡܕܟܪܢ ܩܐ ܟܠ ܩܕ ܪܒܐ ܡܢ ܨܘܪ̈ܝܬܐ ܕܩܕ ܫܘܕܪܝܬܘܢ ܩܬܝ، ܩܕ ܡܨܠܘܝܬܘܢ ܓܘ Facebook، ܐܚܢܢ ܒܬ ܥܒܕܚ photo album ܘܒܬ ܡܨܠܚ ܠܗ ܓܘ website ܕܗܓܝܢܐ ܐܬܘܪܝܐ ܒܫܡܐ ܕܡܝܩܪܐ ܐܫܥܝܐ، ܩܕ ܦܝܫܝ ܓܘ ܬܫܥܝܬܐ ܕܝܢ ܘܩܕ ܟܠ ܡܢܝ ܗܠ ܐܕܝܐ ܠܐ ܝܢܐ ܚܙܝܐ ܐܢܝ ܨܘܪ̈ܝܬܐ، ܡܨܝ ܚܙܝ ܠܗ ܐܗܐ photo album. ܐܕܝܐ ܡܝܩܪܐ ܐܫܥܝܐ، ܐܓܪܬܐ ܐܚܪܝܬܐ ܕܚܘܪܙܐ ܕܐܕܝܘܡ ܩܐ ܐܘܡܬܐ ܐܬܘܪܝܬܐ، ܦܩܕܘܢ. ܒܣܝܡܬܐ ܥܙܝܙܬܐ ܓܢܐ، ܗܪ ܐܝ ܗܡܙܡܬܟܝ ܝܗܘܐ ܐܓܪܬܐ، ܐܝ ܗܡܙܡܬܟܝ ܣܘܕܢܬܐ، ܐܝ ܐܚܪܝܬܐ ܕܐܡܝܪܐ ܠܟܝ ܒܘܬ ܐܘܡܬܐ ܘܒܘܬ ܐܘܡܢ̈ܐ، ܐܝ ܐܓܪܬܐ ܝܠܗ، ܗܪ ܐܝ ܬܚܡܢܬܐ ܕܝܟܝ ܬܚܡܢܬܐ ܕܝܝ ܝܠܗ. ܕܘܙܘܬܐ، ܕܘܙܘܬܐ، ܐܕܝܐ ܐܢܐ ܚܝܠ ܕܝܝ ܝܠܗ، ܐܝܓܗ ܕܝܘܢ ܡܨܠܘܝܐ ܐܬܘܬ̈ܐ، ܡܘ ܝܢܐ ܐܬܘܬ̈ܐ ܣܘܪ̈ܝܐ؟ ܟܠܗ 22 ܝܢܐ. ܐܢ ܟܠ ܚܕ ܓܫܩ ܠܗ ܫܟܠܗ، ܕܐܡܪܝ ܡܘܕܝ ܐܬܘܬܐ ܝܠܗ ܒܪܘܢܐ، ܒܩܪ ܠܕܐܘܐ، ܠܐܝܦ، ܐܢ ܟܠ ܝܘܡ ܠܐܝܦ ܚܕ ܐܬܘܬܐ، ܐܘ ܠܦ ܠܗ ܣܘܪܬ ܐܢ ܟܠ ܚܕ ܝܪܚܐ. ܐܢܐ ܐܡܪܚ، ܐܢ ܟܠ ܝܠܐ ܕܝܢܝ ܐܝܟܐ ܕܗܘܐ، ܐܘܦ ܐܢ ܒܒܐ ܠܐ ܝܠܗ ܩܪܝܐ، ܠܐ ܝܕܥ ܠܐ ܡܢܕܝ، ܐܢ ܒܣ ܡܚܙܝ، ܚܙܐ ܠܗܘܢ ܐܢܝ ܫܟܠ̈ܐ، ܐܢܝ ܨܘܪ̈ܝܬܐ ܕܝܘܚ ܒܥܒܕܐ ܡܢܕܝ، ܡܘܕܝ ܝܠܗ ܐܝܐ ܐܬܘܬܐ، ܒܩܪ ܠܗ، ܚܙܐ ܠܗ، ܐܢ ܟܠ ܝܘܡ ܠܦ ܠܗ ܚܕ ܐܬܘܬܐ، ܝܢ ܓܘ ܫܒܬܐ ܚܕ ܐܬܘܬܐ، ܓܘ ܚܕ ܫܢܬܐ ܠܦ ܠܗ ܠܫܢܐ. ܐܢܐ ܬܚܡܢܬܝ ܗܕܟܐ ܝܠܗ. ܘܗܘܝܬ ܒܣܝܡܐ ܪܒܐ، ܐܝܐ ܐܘܪܚܐ ܗܓܝܢܐ ܐܬܘܪܝܐ، ܪܒܐ ܚܡܠܝ ܒܝܘܟܘܢ، ܪܒܐ ܚܡܝܐ ܝܠܗ program ܕܝܘܟܘܢ، ܣܘܕܢܐ ܝܠܗ، ܘܪܒܐ ܝܥܢܝ ܡܢܬܝܢܐ ܝܠܗ ܩܐ ܢܘܢܐ ܕܐܘܡܬܝ. Because ܐܘܐ ܐܘܡܢܘܬܐ ܕܝܬܘܢ ܥܒܕܐ ܡܢ ܐܘܡܢ̈ܐ، ܐܢܝ ܬܦܩܝܬ̈ܐ ܡܢܕܝ ܘܚܝܠܐ، ܕܘܟ ܩܪܒܐ ܠܚܕܕܐ. ܕܘܟ ܩܪܒܐ ܠܚܕܕܐ، ܐܝܓܗ ܕܩܪܒܚ ܠܚܕܕܐ، ܒܘܫ ܦܪܡܝܚ ܠܚܕܕܐ. ܐܢ ܐܬܘܪ̈ܝܐ، ܟܠ ܐܙܕ ܝܠܗ، ܟܠ ܝܠܗ، ܟܐ ܦܪܡܝܚ ܠܚܕܕܐ. ܟܐ ܦܪܡܝܚ ܠܚܕܕܐ. ܕܘܓܠܐ ܝܠܗ ܕܐܡܪ ܠܐ ܦܪܡܢ ܠܗ. ܐܚܢܝ حتى ܟܠܕܢܝ̈ܐ، ܐܘܦ ܟܠܕܢܝ̈ܐ ܦܪܡܝܚ ܠܗܘܢ. ܐܢܐ ܐܘܦ ܟܠܕܢܝ̈ܐ ܦܪܡܢ ܠܗܘܢ لهجة ܕܝܗܝ. ܘلهجة ܕܝܢ ܐܚܢܝ ܕܟܪܟܘܟ ܝܗܘܐ ܕܐܟ ܕܐܡܪܬ ܣܘܪܬ ܟܠܢܝܬܐ. ܝܥܢܝ ܠܝܬ ܠܢ ܚܕ ܡܢ ܕܐܘܐ ܝܢ ܕܐܘܐ. ܗܕܟܐ ܕܐܟܝ ܕܝܢ ܗܡܙܘܡܐ ܡܢܟ ܐܝܐ ܝܗܘܐ ܣܘܪܬ ܕܝܢ. ܣܘܪܬ ܕܝܢ ܐܝܐ ܝܠܗ، ܒܬ ܐܬܝܐ ܠܘܟ ܚܕܟܡܐ ܚܒܪ̈ܢܐ ܢܘܟܪ̈ܝܐ ܡܢܕܝ ܐܚܪܢܐ. ܡܘ ܝܠܗ ܗܕܟܐ ܝܘܚ، ܚܝܚ ܟܠܗ ܕܘܟܢ̈ܐ ܕܕܘܢܝܐ، ܐܪܒܥܐ ܩܘܢܓܝܬ̈ܐ، ܟܠ ܚܕ ܒܫܩܠܐ ܚܕ ܡܢܕܝ ܡܢܝܗܝ. ܒܣ ܐܝܢܐ ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܩܕ ܠܐ ܡܢܫܚ ܠܗ ܐܝܬܘܬܢ، ܘܚܡܚ ܠܗ ܒܘܬ ܐܘܪܚܐ، ܠܫܢܢ، ܝܘܬܪܢܢ، ܐܘܡܢܘܬܢ، ܡܪܕܘܬܢ. ܐܝ ܝܠܗ ܐܢܐ. ܠܐ ܝܠܗ ܐܚܟܝ، okay، ܥܘܡܪܐ، ܐܘ ܡܚܢܐ ܐܝܕܝ ܓܘ ܨܕܪܝ، ܬܡܝ ܐܠܗܐ، ܐܠܗܐ، ܐܠܗܐ. ܕܘܙ، ܐܠܗܐ، ܐܡܘܢܐ ܕܐܠܗܐ، ܐܝܢܐ ܐܝܬܠܘܟ ܡܘܚܐ، ܐܝܬܠܘܟ ܬܫܥܝܬܐ ܓܢܒܪܬܐ، ܬܫܥܝܬܐ ܕ7000 ܫܢ̈ܐ ܠܐ ܐܙܠܐ، ܕܐܟܝ ܕܝܢܐ ܚܫܝܒܐ، ܕܐܟܝ ܕܚܫܒܝ ܪܒܐ، أنه ܐܚܢܝ ܬܠܝܩܐ، ܠܐ ܝܘܚ ܬܠܝܩܐ، ܗܠܐ ܒܚܝܐ ܝܘܚ، ܘܗܠܐ ܒܬ ܗܘܚ، ܘܒܬ ܗܘܚ ܗܡܫܐ ܗܕܟܐ ܘܒܬ ܗܘܚ ܒܘܫ ܨܦܝܝ ܗܠܐ. ܚܝܬܘܢ. ܗܘܝܬܘܢ ܒܣܝܡܐ ܪܒܐ ܩܐ ܕܐܗܐ ܚܘܪܙܘܟܘܢ، ܒܣܝܡܐ، ܘܐܝܬܠܝ ܪܒܐ ܐܝܩܪܐ ܘܫܘܗܪܐ ܒܝܘܟܘܢ، ܘܫܠܡܝ ܘܚܘܒܝ ܩܐ ܟܠܗ ܦܪ̈ܓܢܐ ܘܩܐ ܫܡܥܢ̈ܐ ܘܩܐ ܒܢܝ̈ ܪܘܣܝܐ ܕܝܘܟܘܢ ܘܩܐ ܐܪܡܝܢܝܐ، ܘܐܝܟܐ ܕܝܢܐ ܐܬܘܪ̈ܝܐ ܕܝܢܝ، ܓܘ ܠܒܢ ܝܢܐ، ܘܟܐ ܡܚܒܚ ܠܗܘܢ ܐܝܟܐ ܕܗܘܝ. ܗܘܝܬܘܢ ܒܣܝܡܐ ܪܒܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ، ܐܝܬܠܝ ܐܝܩܪܐ. ܘܗܡܘܢܐ ܝܘܢ ܡܢܕܪܫ ܒܬ ܗܘܝ ܠܢ ܚܘܪܙܐ ܫܦܝܪܐ، ܘܒܬ ܗܘܝ ܠܢ ܐܗܐ ܐܣܘܪܐ، ܘܚܕ ܝܘܡܐ ܒܬ ܐܬܝܬܘܢ ܥܠ ܐܬܪܐ ܕܪܘܣܝܐ، ܘܫܦܝܪܐ ܫܘܠܢ̈ܐ ܒܬ ܒܚܝܠܐ ܕܐܠܗܐ. ܒܣܝܡܐ ܪܒܐ. ܒܚܝܠܐ ܕܐܠܗܐ ܒܬ ܐܬܚ ܚܙܚ ܠܢ ܚܬܢ ܥܙܝܙܬܐ. ܒܬ ܐܬܚ ܚܙܚ ܠܗ، ܩܡܘ ܠܐ. ܒܣܝܡܐ ܪܒܐ. ܦܪ̈ܓܢܐ ܒܣܝܡܬܐ ܓܢܐ، ܒܣܝܡܬܐ. ܐܕܝܐ ܠܐ ܡܪܝܚܚ ܠܗ ܥܠܘܟܘܢ، ܫܒܩܚ ܩܬܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ، ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܠܡܐ.